ကျေးဇူးရှင်ဘယ်ချာတော့အရှင်သူမြတ်ရန်ကုန်မြို့တက္ကသိုလ်ဓမ္မယုံကြီး၌1396ခုနှစ်တဇောင်မိုးလဆန်းနှစ်ရက်နေ့ထောင်996ဆန်းနှစ်၄ခုနှစ်နိုဝင်ဘာလ6ရက်နေ့ပေါကြာနေ့ညအချိန်ခါပရိယပတိပပတိဝေဒသာသနာ300ရှိပါတယ်ဗျာပရိယကျွန့်ကြည့်တဲ့ပုဂ္ဂိုလ်တွေလည်းရှိပါလိမ့်မယ်ပရိပကျွန့်ကြည့်တဲ့ပုဂ္ဂိုလ်တွေလည်းရှိပါလိမ့်မယ်အဲ့ဒါဦးဇင်းအခုတရားလာပြီးတော့ တက္ကသိုလ်ဓမ္မယုံကြီးကိုပင့်ဖိတ်ထားတဲ့လာပြီးတော့အခုတရားဟောရပါတယ်။အဲ့ဒါစာတတ်လို့ဓမ္မတတိကလည်းမဟုတ်ပါဘူးဗျာ။စာဆိုတာကတော့ဥပဇင်းဒီမဲ့ပတ်စင်တောင်ဖတ်တာ။အဲ့ဒါစာတတ်လို့တော့ဟောတာတော့မထင်နဲ့။စာဘိဗိတ်တို့မှမတတ်ဘူးဒီမဲ့သတင်းစာတောင်ပေါက်ပါ။အဲ့ဒီတော့ ပညာတက်ကလေးများမှားသွားလို့ရှိလို့ရှိရင်ပရိယကျွန့်ကျည်တဲ့ပုံကိုယ်တွေအဲပညာတက်ကလေးမှားသွားလို့ရှိရင်ဝေမယူပါနဲ့လို့ဥပဇင်းကစာမတတ်ပါဘူးအဲ့ဒါသင်္ကြန်ပြီးတော့ဒကာဒကာမများပရိယကျွန့်ကျည်တဲ့ပုံကိုယ်တွေဥပဇင်းကပညာတက်ကလေးမှားသွားပြီဆိုလို့ရှိရင်ဥပဇင်းကတော့ဟောတာကတော့သဘာဝစာလို့ဟောတာဟုတ်သဘာဝဟောအဲ့ဒီတော့ သဘာဝဟောလိုက်တော့စာနဲ့ဟတ်ကြည့်လိုက်လို့သဘောပေါက်တယ်ပုံကိုယ်နဲ့ပေါက်ပါလိမ့်မယ်အဲ့ဒီတော့တချို့ကတော့လေသဘောမပေါက်ချင်လည်းမပေါက်ဘူးပေါ့လေအဲ့ဒီတော့ပရိယပရိပပရိဝေဒသာသနာ300ရှိတဲ့အနေကပရိယကျွန့်ကျည်တဲ့ပုံကိုယ်အများကြီးရှိပါပရိပကျွန့်ကျည်တဲ့ပုံကိုယ်အများကြီးရှိပါလိမ့်မယ်အဲ့ဒီတော့ဥပဇင်းကစာမတတ်လို့တောင်းပန်ပါတယ်ဗျာပရိသတ်အဲပရိယကျွန့်ကျည်တဲ့ပုံကိုယ်စ
ปฏิปะอจินเนี่ยปฏิเวรเนี่ยดิ2ยักก็တော့กงเสียงออกพี่เนี่ยจะมานาပြောสาลูกก็จะบ่าวไอ้นี่တော့อะคุลาหยอดแต่สกาธรรมฤเออศาสนาจีก็เลยป่วยมีเปียเออศาสนาจีก็ป่วยมีบ่าจ่องเลยเนี่ยอะคุนอกไปส่งศาสนาหาญาติสวาพญาอลกาทาตะเกเรบ่หุบบ่าวเปียศาสนา9000ทาตะเกเรอเนกกาญาติสวาพญาโกรอมญาติหาตูเนี่ยตะเว็ดป่าตั้วบาดีญาติโสดาบันนี่ตรากันนี่อนาคันนี่ยะหันดานี่ป่าตั้วบาดีญาติအခုနောက်ပြည့်ဆုံးသာသနာဟာ2500ကျန်ပါသေးတယ်ဗျာတချို့ကပြောနေပြောတာရှိကြပါတယ်ဗျာဘယ်လိုပြောနေပြောတာရှိကြလဲဒီခေတ်ကြီးများသောတာပန်ရှိကြလားသရဂံရှိကြလားအနာဂံရှိကြလားယဟန္တာရှိကြလားဒီလိုပြောနေပြောတာရှိပါတယ်ဗျာသောတာပန်ဆိုတာလဲပြည့်ညတ်ကြီးပါဗျာသရဂံဆိုတာလဲပြည့်ညတ်ကြီးပါဗျာအနာဂံဆိုတာလဲပြည့်ညတ်ကြီးပါဗျာယဟန္တာဆိုတာလဲပြည့်ညတ်ကြီးပါဗျာအဲ့ဒီတော့တရားဓမ္မများသိဖို့ဟာကသဘာဝသိဖို့အရေးကြီးပါတယ်ဗျာသဘောတရားလေးပရမတ်ဆိုတာသဘောတရားလေးပညာဆိုတာကတော့မြင်နေတယ်သတ်မှတ်နေတာပညာပါဗျာတချို့ကတော့အဲတရားဆိုတာကအဲထိုင်တဲ့အချိန်ခါမှလည်းပါရမီဆိုတာမပြောနိုင်ပါဗျာအတိတ်ကအကြောင်းပြစ်စုံပါအကျိုးပြစ်စုံပါအကြောင်းအနာကအကျိုးကာလ၃ပါးရှိတဲ့အနက်ကအတိတ်ကအကြောင်းတရားကြောင့်လည်းအခုကြည်ညင်းတဲ့စိတ်ကြီးဖြစ်ပေါ်လာကြတယ်။နာအကြောင်း၊ယုံအကျိုး၊ယုံအကြောင်း၊နာအကျိုး။တချို့ကတော့ယုံဝါဒတွေများလာရှိသေးတယ်။ဒါဥပဇင်းကတော့စာတက်လို့ဟောရတာမဟုတ်ဘူး။သဘာဝဟောမှာ။မသိတဲ့ပုံကိုယ်တွေသိအောင်လို့သဘာဝသစ္စာကိုဟောမှာနော်။စိတ်ကိုဟောမှာ။အဲ့တော့တချို့ကတော့ယုံဝါဒတွေရှိတယ်။နာဝါဒကိုမရှိဘူး။အဲ့ဒီတော့နာအကြောင်း၊ယုံအကျိုး၊ယုံအကြောင်း၊နာအကျိုးကာလ၃ပါးရှိပါတယ်ဗျာ။အဲ့ဒီတော့တရားဓမ္မများစိတ်ကိုဟောမှာအခုတရားဓမ္မများသက်ကတော့ဓမ္မယုံကြီးဟိသဲအင်ကူကဥပဇင်းဟာဖြင့်လာပြီးဝိပဿနာတရားဟောနိုင်မယ်ဟိဆိုတဲ့ဥစ္စာကိုသတင်းစာတဲ့ထဲ့ကျင်ညာလို့သိလိုက်တဲ့နန်ကလေးကတို့တော့တရားသွားနာအောင်မပဲလို့စိတ်ကလေးဖြစ်ပေါ်လာလို့ယုံကြည်ကလာတာဗျာနန်ကစိတ်ဆော်ပြီးလို့ယုံကြည်ကလာကြတယ်မဟုတ်လားနာအာစိတ်ဆော်ပေးတာကနာအကြောင်းတရားပါဗျာယုံကြည်လာတာကယုံအကျိုးပါဗျာအခုဥပဇင်တရားကိုနာကြားရမှာကယုံအကြောင်းပြုတ်လိုက်တော့နာအကျိုးလူခံစားပါဗျာဟောကာလ၃ပါးပါဗျာနော်အတိတ်အနာကပြစ်စုံပံကာလ၃ပါးရှိတဲ့အ ਨੇ ကနာအကြောင်းကြောင့်ယုံအကျိုးဖြစ်နေတယ်ယုံအကြောင်းကြောင့်နာအကျိုးဖြစ်ပါတယ်ဗျာအဲ့ဒီတော့ကာလ၃ပါးရှိတဲ့အ ਨੇ ကတရားဓမ္မများ
တရားကျင့်ညာအထုတ်တဲ့ယောဂီပုဂ္ဂိုလ်တွေအတိတ်ကအကြောင်းပြစ္ဆုတ်ပံအကျိုးပြစ္ဆုတ်ပံအကြောင်းအနာကအကျိုးကာလသုံးပါးတိတိုင်ဟေတုအကြောင်းအကျိုးပဋ္ဌာန်းတရားတော်များကြည့်ရပြမြတ်စွာဘုရားတိတိုင်ဟောတော်ပါလေ။ဘာကြောင့်လဲတဲ့အတိတ်ကကျင့်ညာတဲ့စိတ်တွေကျင့်ကြကျင့်ခဲ့ကြလို့အခုပြစ္ဆုတ်ပံကျင့်ညာအတိတ်ကမှမကျင့်တဲ့ပုဂ္ဂိုလ်တွေအခုပြစ္ဆုတ်ပံကာလဝိပဿနာတရ
ဒကာဒကမများဝိပဿနာတရားအဘိဓမ္မာတရားတော်များကြီးဟောကြားတာနဲ့နာကြားရတာနဲ့နတ်သားတွေဖြစ်ပါတယ်ဗျာအဘိဓမ္မာတရားတော်များကြီးကအမတန်ခက်ခဲနည်းနည်းတဲ့တရားတော်များကြီးပါဗျာအဲ့တော့ဒကာဒကမများတရားနာတာနေတဲ့ထိုးထွင်းပြီးတော့ဝိဇ္ဇာဉာဏ်ရပြီးတော့အပေဒကပိတ်ခြင်းနဲ့ပိတ်ပါလိမ့်မယ်ဘာကြောင့်လဲတဲ့အတိတ်ကာလတုန်းကအမှတ်မှအယူမှအစွဲမှနေတဲ့ อายุซวยดิอำมาร์อซวยมาร์เดฐิจีจีผิดนี่จ้ะไอ้เหรอดิเดฐิจีดิฮะอะคุศาสนาจีป่นเนไล่แต่เฉิงคาจ้ะรออติกะดกาธรรมะเนี่ยศาสนาบะก็หลุดแต่เฉิงคาละตรงอ่ะศาสนาไม่ป่นเกินตรงก็หลุดละเนี่ยอายาวุฑูดิก็เบหาดิแหละดกาธรรมะเนี่ยกั่นอลุดิโกตาหลุดจ๋าละญาจ๋าเลยมั้ยกั่นหลุดสรแล้วเบหลุดเลยธรรมดาพอเลย ธรรมดาโซดาโยโยตานังปွားပြီးတော့เจ้าโมทีละสอดดีเดทานะอะลีโยโยตานะทานะกูปิゅเดเอ้อดิทานะรุโยโยตานะทานะปิゅเดทานะกุโสกานีทีละกุโสกานีภาวนากุโสกานีดาริอติกะทาธนาภะกะลุ่ดเดลงงานสิดีบาบยาเอ้อดาริกะกานียะจาบิเมเบกานียะจาบิเมลุชันทาราริเลยะจาบิเม นาชันธาราริยะจาลิเมดานะกุโสกังทีละกุโสกังโซรารุชันธาราเลยะลิเมนาชันธาราเลยะลิเมดาจอมมุโลดการกมามะโกสิกโกสิตีบาลิเมเปียบาจอมโกสิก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 อติสงเตยปูมะไม่เปียวหะบาจอมเลโกสิกโกสิกไล่ไปโซยินเพียงตีจาบาลิเมอะจองเตยอะโจเตยดิดาจอมมุโลโกสิกคลีโกสิจาเอ้อะคุธาธนาโดจิหมีเดฉิงคามา มนุษย์ตาตาดงละบะอยากเกซอเตียหลุเยลุดอผิดลาจาบิกอรมะญัสวาพะยานอกไปส่งศาสนาแลเมบิธรรมยรณารีแลปวนเล่นบิตองอุตองแลเมบิตองอุตองแลเมบาแลอะตาเนตะชั่วก็ศาสนาบะก็ลุ่ดแต่ลงงานเสรีเนติ้นเต็งหนีจาติ้นเต็งมะหนีจาเนบ่าจ่องเล่แต่ดีศาสนาหมี่อ่องแต่จาดีศาสนาจี้มาต้อดาบานจี้ดีแลผิดเล่มเหมะตระกานจี้ดีแลผิดเล่มเหมะ อนาคันจี้ดีแล้วผิดเลยมั้ยยะหันดาจี้ดีแล้วผิดเลยมั้ยดาเนี่ยปัญญาดิပြောနေတာပါဗျာปัญญาပြောมาปรมัตต์ป้องมาไอ้นี่တော့ต้อตาบันဆိုတာလဲစိတ်ကလေးตรากันဆိုတာစိတ်ကလေးอนาคันဆိုတာလဲစိတ်ကလေးยะหันดาဆိုတာလဲစိတ်ကလေးဒါปัญญาเนี่ยปรมัตต์ปัญญาပြောมาตาเนี่ยปรมัตต์ป้องไงไงไอ้นี่တော့ปัญญาပြောมาตีจักมากูไอ้นี่တော့ต้อตาบันตรากันอนาคันยะหันดาဆိုတာဒါปัญญาดิပြောน่ะไอ้တော့စိတ်ကိုတရားဓမ္မများဟောมาအကြော
ဒီနေ့ကျွန်တော်တို့ဒီသာသနာကြီးအသိပေးနေတာတရားတော်များသာသနာကြီးမိတဲ့အချိန်ခါမမေ့မမော့ကြနဲ့ပြောမနေကြနဲ့ပြောနေကြမယ်အတိတ်ကာလတုန်းကပြောနေတယ်လို့အတိတ်ကာလတုန်းကနေတယ်လို့အတိတ်ကာလတုန်းကဒါနမှုတွေတင့်တယ်နေတယ်လို့အတိတ်ကာလတုန်းကသီလမှုတွေစောင့်တည်နေတယ်လို့အဲ့ဒါတွေနဲ့အများရောင်ရဲပြီးတော့များတင့်တယ်မနေကြနဲ့ဒီသာသနာကြီးမှ ပေါ်သေးသေးမလောက်ကြနဲ့ရက်သေးကြငါတင်တင်းနေငါကြောင်းစားကြံနေငါဖျားကဲမယ်လို့ရှေ့ကပညာတွေထွက်ထားတယ်မဟုတ်လားဒီသာသနာဘင်ငါးမြတ်ကြံမယ်ထင်ကြတယ်လဲမသိကြတော့မကြောက်ကြဘူးတမာတိရှိတဲ့ပုဂ္ဂိုလ်ကြတော့မြင်လိမ့်မယ်သစ္စာလေးပါးတရားတော်များကြီးထိုးထွင်ပြီးရတဲ့ပုဂ္ဂိုလ်ကြတော့သိကြလိမ့်မယ်တမာတိမှာတပည့်ဘုမှာမရှိတဲ့ပုဂ္ဂိုလ်အကန်းနေဖြစ်နေကြလိမ့်မယ်ဗျာတမာတိမှာမ
chu yu a chong yong na chu o kala thong ba si a chong mu ma ti ja do ma chao ja bu a chong ti ya a chu ti ya so da da ga da ga ma mya a khu ba chao lu ya lu phit ni da a chong yong a chu phit ni da mo la a tei kala dong ga dana ku tho kan ni ti la ku tho kan ni bhavana ku tho kan ni chao a khu a tei kala kan yao a khu lu ya lu la phit da ba chao phit de le so da ko sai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  yan a ti song ti ya ya aidi do
अतिक अनागत तिसोपं काला तुम्बा को सिंह तुम्बा लाई लोचे मन्ने को ए यादाली तजेंसे लाजा नेगेंगो तजेंसे लाजा न्या ए यावेंगो तजेंसे लाजा दिलोमा मसिलो मिमी मोमो ने लोबाडी डोडाडी मोहाडी मामा नाडी ने प्योनी ने पोगो जा रो तुआली में ये ते जा चाऊली बाजांगले ने मिमी मो ने रो बेतुआलु बेलाया मामले ज เจ้าเล่มาจอกกูตาเจ้าเนี่ยสวบยากูเราเนี่ยที่ติสสาร4บาที่อ่ะเราเนี่ยที่ฮ้อท่าได้หมดล่ะติสสาร4บาตี้เห็นเปนไหนเนี่ยไม่ตี้เห็นเบร้อมาไม่เป๋กูตี้มาเป็นน่ะอติกาลาตรงว่าอุปเสนโนว่าได้ไม่ตี้โหลไม่เป๋แก่บากูเปียบ่าจองเล่ได้อติกาลาตรงว่าอุปเสนก็แลหลูก้าวหมอกกูเปียหลูซูจี้เปียบ่าจองเล่ได้เค้าเนี่ยดิแลไต้เค้เปียมานาเปียวเด้อเปียฮ้อดิกะมาย่อเตฉะขันอะดาอุสากูแลไม่เล่ มัมมาลีโซ่ได้ไปลงนี่เนี่ยอัจฉะขันได้ยาได้องค์สาโกมะเสสาแก่บาปูเปียโหจี้ได้ขันได้ยาได้ดาบาเล่อติกาลาตรงก็มะติแก่တော့ลุกแค่ตะการะกะมาเปียอติกาลาตรงก็มะติโหลลุกแค่ดาเปียอะกูปิสุปังกาละตีละสมาธิปัญญาปี่ส่งละတော့อมาเมอมาติတော့โกอติกาลาตรงก็ปิゅดะกันนี่อกุโกกันนี่หาဖြင့်ตีละเบลุติสิทธิ์ตีละอ๋ออติกาลาตรงก็ သမာဓိဋ္ဌိညာသမာဓိဋ္ဌိမျက်စိဓမ္မစက်ကုန်ကြီးပွင့်ပြီးတော့အတိတ်ကာလတုန်းကငါပြုတ်တဲ့ကံတွေဟာဘယ်ကံတွေလဲလောဘကံတွေပါလားဒေါသကံတွေပါလားမောဟကံတွေပါလားမာမာနကံတွေပါလားဒီကံတွေသိလားဒီကံတွေကအပေပို့ဒါတွေသိလားလောဘကံကြောင့်အကြောင်းတရားကြောင့်ငါအပေဆင်းရမှာပါလားဒေါသကံအကြောင်းတရားကြောင့်ငရဲကြီးစစ်တာဆင်းခံရမှာပါလားမောဟအကြောင်းတရားကံကြောင့်မို့လို့ အပယ်လေးပါဆင်းပြီးတော့ခွေးတို့ကြက်တို့ဝက်တို့ဘဲတို့တလိษံတို့ဖြစ်မှာပါလားတရားတွေကတချို့ကတော့တလိษံမရှိဘူးတလိษံနေဒီမှာရှိပါဗျအပယ်လေးပါးသားတွေရှိအပယ်လေးပါးမရှိဘူးဒီလိုပြောနေပြောတာရှိကြတယ်ငရဲမရှိဘူးနတ်ပြေမရှိဘူးမြမမရှိဘူးအဲ့ဒီပုံကိုယ်တွေကကားနေတယ်ကို့မှာသမာဓိမှာတပည့်ဘုံမှာမရှိပဲဘာမြင်မှာတော့ဗျာမမြင်ပါဘူးဗျာမြင်တာကဘယ်လိုပုံကိုမြင်မလဲအရိယာကြီးတွေမြင်မှာတော့ဗျ
ကိုယ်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 
อริยามาญาณมาตาเลยตีနိုင်တဲ့တရားတွေပါဗျာအရိယာများကတော့အကုန်လုံးသိနေတဲ့တရားစိတ်ကိုကိုယ်စိတ်ကိုစစ်ထားတော့လူကတော့မသိဘူးနတ်တွေကသိပါဗျာဗြဟ္မာ 20 ဘဝတိအောင်သီလတကုသမာဓိတကုပညာတကုအကုန်သိပါတယ်အဲ့ဒါလူတော့မရှိဘူးနတ်ရှင်ဦးစင်းတို့အတိတ်ကာလတုန်းကလည်းဥပဇင်းကလေဘာမှမသိခဲ့ဘူးဘာမှမသိခဲ့လို့ဆိုခဲ့တယ်မိုက်ခဲ့တယ်မိုက်ခဲ့တယ်အဲ့ဒီမိုက်ပြီလူတော့မသဘောဗျာဥပဇင်းဆိုတာမိုက်တာဘာဟုတ်သေးတကမာကြီးတို့တကာကြီးတို့မြတ်စွာဘုရားလက်ထက်ကအင်္ဂုလိမာလာယဟန်ကြီးဟာ ตัดไล่แกปกโกหะเล่นญูบ้องตะช่องဖြတ်ไล่แกปกโกหะဒီปกโกเจียนหลุไม้ขอมล่ะธรรมะเนี่ยหลุไม้ขอလို့ရှိရင်ဖြင့်မှားသွားပြီအဲအတိတ်ကအတိတ်အနာကပြစ္ဆုတ်ပံကာလ၃ပါးရှိပါတဗျာအဲ့ဒီတော့အင်္ဂုလိမာလာကြီးသိုးလယ်ဆိုလို့ရှိရင်ဖြင့်မှားသွားပြီဘာကြောင့်လဲတဲ့အတိတ်ကအတိတ်အနာကပြစ္ဆုတ်ပံကာလ၃ပါးအတိတ်ကာလတုန်းကအင်္ဂုလိမာလာကြီးဟာဖြင့်ဘာကြောင့်မလို့ဒီပြစ္ဆုတ်ပံကာလလ
Ningoni Mala Yahani Ha, who party picketly? Pay da, you picket. Pay da, you are at the road down, you picket, ya. Pay da, at the road down, you picket, or you are not Chosaka, Ludiga, Fabi, a lot of me, so be the three chests are the Tuma. Pay da, you should all them all the more bizarre public, genuinely, at the road down, you get. Edda is Lisa, you are not Chosaka, Pogodia. Lenyon, you know, Pogodia, how my woman, Mawaja, who are. A lot of me, whom I thought be the Hindia, chess sergeant Yadapoku, Twava, Lenyon, Yadapoku, who are that would be the chess out of Pokuri, Goramania Swapia, Fanaji, Mirajin Kamacharo, to Luyelo Chila Barbia, Luyelo Chila, Chinkajaro, Garamabia, Hola Yipi Barbia, Hola Yipi Dog, a take Garadunga to go,
ပိတ်တာဘွားတော့ငါအတတော်တောင်ကြီးကိုဖြစ်ခဲ့တော့ငါအသားတွေကိုလှိလှက်စားတဲ့ပုံကိုယ်တွေကိုအဲသူကလက်ညှိုးပြပြီအကုန်စပြစ်တာပါပဲဗျာလက်ညှိုးညှို့တဲ့ပုံကိုယ်တွေတော့လက်ညှိုးဖြတ်လိုက်ပါလေဗျာအဲ့ဒါပါလေအတိတ်အကြောင်းပြစ္ဆုတ်ပံအကျိုးပြစ္ဆုတ်ပံအကြောင်းအနာဂတ်အကျိုးကာလသုံးပါးတိတိုက်သွားပါလေအဲ့ဒါတခါတခါမှများအတိတ်အနာဂတ်ပြစ္ဆုတ်ပံကာလသုံးပါးအဲဝကျွေးတွေတော့မ
ပါကြောင့်လဲတဲ့အတိတ်ကတရားဓမ္မများကာယကမှုတွေဝစီကမှုတွေမနောကမှုတွေဒါတွေကအားကြီးရိုက်တာဗျာလှည်တွေလှည်တွေနဲ့တင်းမော်တွေနဲ့တင်းလို့မကုန်နိုင်ဘူးပါကြောင့်လဲတဲ့အကြောင်းတရားအကျိုးတရားတွေပြုကျင်တာတရားဓမ္မများသူများရိုက်ခဲ့တာတွေဒါတွေကသူများကိုဆဲကြီးတိုင်းတော်လောက်ခဲ့တာတွေဒါတွေကသူများကိုဆဲကြီးတိုင်းတော်လောက်ခဲ့တာတွေဒါတွေကအတိတ်ကပြုကကာယကနေဝစီကနေမနောကနေဒီဟာ ဒါကတရားဓမ္မများစလီရီစဲရီနဲ့သင်္ဘောတွေနဲ့တင်းလို့ကုန်နိုင်ပါဦးမလားမကုန်နိုင်ဘူးဒီအတိတ်ကပြုတ်ထားတဲ့ကံဒီဆိုတာကတော့တရားဓမ္မများလှဲနဲ့လှင်နဲ့သင်္ဘောနဲ့တင်းလို့မကုန်ပါဘူးဗျာဒါတွေကဝိပါဒနာညာရရင်ရမရလို့ရှိလို့ရှိရင်ပြန်ပြီးတကသုံးဖို့နှုံငုံဆောင်ထားအောင်တော့သေဃာနီးဆဲဆဲကြပြီဆိုရင်ကိုပြုတ်ထားတဲ့ကံတွေကဘာကံတွေလဲမကောင်းတဲ့အာစိန်ကံတွေပြုတ်ထားပါတဗျာ မကောင်းတဲ့အာစိန်ကံပြုတ်ထားတဲ့ပုံကိုကြတော့မကောင်းတဲ့အာသနကံလာပါလိမ့်မယ်ဗျာအဲ့ဒီတော့ကိုယ်စိတ်ကိုယ်စီအသီးဆုံးတရားတွေးပါလိမ့်မယ်ဘာကြောင့်လဲအတိတ်ကာလတုန်းကတရားဓမ္မများလောဘကံဒီဒေါသကံဒီမောဟကံဒီမာမနကံဒီအဲဒါဒီကံဒီကမလီလှည်တွေနဲ့သင်္ဘောတွေနဲ့တင်းလို့မကုန်အဲ့ဒီတော့ပုံကိုယ်ဒီမကြောက်ကြဘူးမကြောက်ကြဘူးတချို့လူသေးလူဖြစ်တယ်လို့ပြောသေးတယ်လူသေးလူဖြစ်တယ် ဟုတ်ပါတယ်ဗျာအဲ့တော့တရားဓမ္မပြပညာကရှေ့ကထွက်တယ်နောက်ကပရမတ်သစ္စာလိုက်လူသေးလူဖြစ်တယ်ဟုတ်ပါတယ်ဗျာမှန်ပါတယ်ဗျာလူသေးလို့လူဖြစ်တာတစားဘယ်လိုပုံကုန်များလူသေးလူဖြစ်မလဲတဲ့သီလနဲ့သမာဓိပညာရရင်လူသေးလူဖြစ်ပါတယ်ဗျာအပေတကားပိတ်နေလို့ဘာကြောင့်အပေတကားပိတ်လဲတဲ့သစ္စာ၄ပါးတရားတော်များကြီးရပါပြီဗျာသီလသမာဓိပညာပြည့်စုံပါပြီဗျာ အဲ့ဒီသီလသမာဓိပညာပြည့်စုံလို့ရှိရင်အပယ်လွတ်ပါတယ်ဗျာသီလသမာဓိပညာမှမပြည့်စုံတဲ့ပုဂ္ဂိုလ်ဘယ်ကအပယ်လွတ်မလဲပြီးတကသုံးပုံနှုံငုံဆောင်ထားအောင်တော့ဘယ်တော့မှမလွတ်ဘာကြောင့်မလွတ်တလဲတဲ့သေဃာနိဆဲဆဲကြပြီဆိုလို့ရှိရင်တရားဓမ္မများအတိတ်ကာလတုန်းကစွဲထားတဲ့အစွဲကဘာတွေစွဲထားကြလဲနာနဲ့ယုံနဲ့စွဲထားနာနဲ့ယုံနဲ့စွဲထားတဲ့သေဃာနိဆဲဆဲကြတော့ဘလူကအပယ်လေးပါပို
अतिक गाला रूंगा स्वेला जा रहा बारी स्वेले ना ना गोवे ना लेफे ना चीवे ना पूरे ना कैके ना ठोने ना चीने ना आउने त्यारी स्वेला वे ऐडी स्वेल था रे अपो माता का बलुआ तका अपेली वावु स्वेल पूर्या मले रे तकार को मामला त्रिवि चाजा वो ना जा बलुआ तका अपेली वावु याउटे डे याऊं बलुआ पोलाई बियांग ले रे เสียเสียวันนี้เดียวปุ่นเลยพี่มีโลกตับปัญญาชินนี้เดียวปุ่นเลยพี่มีไปรู้ปุ่นเลยเดี๋ยวอากูถ้าการงมามีโลกี้โลกุตยาเนี่ยนั่นท่านาชีเดอะไรดอกไปรู้เลยเสียเสียวันนี้เดียวไปรู้ปุ่นเลยเลยปัญญาเต็มจอยไปรู้ปุ่นเลยเดี๋ยวยอกาเดียวไปยอกาเลยเกษายอกาอัตเตยอกาอสุยอกานั่นลงยอกาเอ ปัญญาเต็มไปเลยดอกลูนาเสียมาบารีสวยสวยเลยเสียเสียวันล็อกจับปัญญาสีเดเสียเสียวันนี้เด็กอ่ะอัตเตยโยกาลูกเปล่าเลยดอกอัตเตยโยกาอีสวยบาร์เดียมาสวยจ้าบุระอัศวโยกาลูกเสียวันนี้ก็เปล่าเลยดอกอัศวโยกาลูกสวยบาร์เดียนั่นลงโยกาลูกปัญญาเต็มไปเลยนั่นลงโยกาลูกสวยบาร์เดีย เอ้าเสียเสียวันนี้ก็เป็นยาเต็มไปเลยดอกแต่การก็มาดีก็สวยบ่ายบ่าสวยเลยงาโรอัตเตยโยกาจีงาโรนั่นลงโยกาจีงาโรอสุโยกาจีงาโรเกษายโยกาจีงาโรสีโจโยกาจีงาโรปานาโยกาจีเอ้าสวยละเอ้านั่นยังเนี่ยสวยละเอ้ยดอกงาอัตเตยโยกาลูกดูสวยจ้ายกสวยละเอ้ยดอกแต่การก็มาเนี่ยนั่นเนี่ยยุ่งเนี่ยสวยอะไรเดี๋ยวจะกบาลาสันติยันเด็กอ่ะ
swell like jar as well. Who did he swear on me? Bajang later. Figani says a jarro. The Gadagamamia made more Bidomia, money jar. I think a harley in it. Don't Lutara be bad woman, Diluma Yusan. Don't be laddy, salty tara be bad woman, Diluma Yusan. Eddie Tanari, be laddy got camporeching at your women. Now come yet him up your lady, man. Bajang later. တကားတကားမှာဗျအတိတ်ကာလတုန်းကဒါနကုသိုလ်ကံဘာဝနာကုသိုလ်ကံသမထကုသိုလ်ကံဒီကံဒီကနောက်ကမပြတ်လိုက်နေရပါပဲဗျအဲ့ဒီတော့ကံပေါ်တဲ့အချိန်ကသူကအကျိုးပေးမယ်ဘာကြောင့်လဲတဲ့ဒါနကုသိုလ်ကံယသီလကုသိုလ်ကံယဘာဝနာကုသိုလ်ကံယသမထကုသိုလ်ကံယသမထကုသိုလ်ကံအရှင်းရောက်မြမသွားမယ်သီလကုသိုလ်ကံဒါနကုသိုလ်ကံကြောင့်လူရဲ့နှရဲ့ဖြစ်မယ်ဒါဘာကြောင့်အခုလူဖြစ်တာဘာကြောင့်ဖြစ်လဲက
तो कहने अकु मनोपाता डोंगलावा यागे तो तेरा लुप्त था भया अत्यशीरा अकु पिसो पंकला अत्यशीरे भाजों शीर ले अतिकाला रुमा तीला तो गोभया अत्यशी पीरे कौन से शीर से गोजे अतिकाला रुमा पिसी ओसा चंदारे तें तेरा तें नसे तें तोंसे लुगे रे ठाना कुदो कहने जाऊं अकु पिसी ओसा चुएवा पोम्या रे रगारंग माया कंका इजो योम्या कंका इ अजो गो योमा अतिकाला रुमा कंका इ अजो गो मयों ने पोगो रे जा अकु सेने जा रे मोला भया ढांडू म्या चुए जा रे ला तें सेदें शी डे पोगो ने रे तचो भया उसे नो अतिकाला रुमा कासी जे मार भया मसी जा लो अकु कासी डे पोगो रे तसाऊं ढांग कासी डे पोगो अतिका अत्यंत शिपिरा का अतिकाला रूमा सीला कुदो कांडी बाबिया, ओके, ठाना कुदो कां सीला कुदो कां, ठीक कांडी का सीला कुदो कां अत्यंत शिपिरे, ठाना कुदो कां चंदा पिरे, अतिकाला रूमा ठाना कुदो कां ले मशीरो मली टांसारे पोकोशी रे तके इंग्ली ने जंग कोने चाऊने निया रे मन्ने सान्या जामा पांडी ब กังกังอีโจโกยงโลชิเยนเพียงเอ้ก้าวมาเลยเปียเอ้ดิรออติอจองปิสุบังอโจปิสุบังอจองอนาคอโจกาลาทงบาชิบาเลยกังกังอีโจยงบาเอ้ดิรอกังกังอีอโจโกตีซวาบิซุโลชิงตะกาตะกะมาเปียอเปลีบาเลยลุบบาเลยเปียบาจองเลยเดอติกาลาตรงงาอจองเตียอโจเตียเวอะเสขุนเซเนียเมปุกวาอะเสขุนเซเนปิเตียเมซุราตีซวาบิบาจองเลยเด တရားယောဂီပုဂ္ဂိုလ်တွေအားဖြင့်သီလသမာဓိပညာပြည့်စုံတဲ့ပုဂ္ဂိုလ်တွေကံကံအကျိုးယုံသွားတဲ့ပုဂ္ဂိုလ်တွေဟာသိပါပြီဗျာ။ဘာကြောင့်သိသလဲတဲ့။အတိတ်အနာကပြည့်စုံပံကာလသုံးပါးကိုထိုးထွင်းပြီးတခါတည်းသိတာပဲ။ဘာကြောင့်သိသလဲ။သီလသမာဓိကြောင့်။ဒါဒီမြင်တာပဲအဖေ။ဩငါအတိတ်ကာလတုန်းကဒါနကုသိုလ်ကံအခုပြည့်စစ်ချမ်းသာပါလား။သီလကုသိုလ်ကံကြောင့်အသက်ရှင်နေပါလား။သူများသီလကုသိုလ်က
เลี้ยงเนี่ยเลยตียาเดตะเนตะมิเลยตียาเดนั่นเนี่ยตะมิเลยตียาเดต้องเนี่ยตะมิเลยตียาเดบาจองเสียยาดเลยอะเดกาลารงว่าตีละกุโซกามะชีโลบาเปียเอ้กุไสกุเสียงาโรอะกุอะแท้ชีนี่ดาบาจองชีนี่ดะเลยสรอะเดกุซินญินจิไล่จ้าโอ้เบลุซินจิอ๋องาโรอะกุอะแท้40ชีเดปกุปาลิเมะ30ชีเดปกุปาลิเมะ20ชีเดปกุปาลิเมะ60ပုဂ္ဂိုလ်ပါလိမယ်ရှစ်ဆယ်ရှိတဲ့ပုဂ္ဂိုလ်ပါလိမယ်ဖာရပါလိမယ်ရှစ်ဆယ်ရှိတဲ့ပုဂ္ဂိုလ်ကသီလအနံကောင်းအဲ့တော့80ရှိတဲ့ပုဂ္ဂိုလ်ကသီလအနံကောင်းတချို့သီလရှိပြီးတော့ဒါနကုသိုလ်ကံတွေကနည်းလာတဲ့ပုဂ္ဂိုလ်ကြတော့အသက်ရှိပြီးတဲ့ဒါနကုသိုလ်ကံနည်းခဲ့တော့ဆင်းရဲတယ်တရားတော်မှာမြတ်အဲ့တော့ဒါနကုသိုလ်ကံသီလကုသိုလ်ကံကံပေါ်တဲ့အချိန်ကသူကအကျို
ဒီနှစ်ပါသံသရာလဲတဲ့အဲ့ဒီတော့အကုသို့ကံကုသို့ကံဒီနှစ်ပါသံသရာလဲတဲ့ဘာကြောင့်လဲတဲ့သမုဒိသစ္စာနဲ့ကပုဂ္ဂိုလ်ရဲ့ဒါနာကုသို့ကံသီလကုသို့ကံသမထကုသို့ကံဘာဝနာကုသို့ကံဒီကံနေလောက်တော့ဘာတွေလိုလဲသူတို့လိုခြင်းတလဲတဲ့လူချမ်းသာတာတွေလိုခြင်းနဲ့နတ်ချမ်းသာတာတွေလိုခြင်းနဲ့ပြမချမ်းသာတာတွေလိုခြင်းနဲ့ဒီချမ်းသာတာတွေလိုခြင်းနဲ့သမုဒိယအကြောင်းတရားကြောင့်မလို့လူ
นั่นยังลุกผิดเด้อเปมายังลุกผิดเด้อบ่จ้องผิดเด้อเลยโกโลจินน่ะกูเปียโลจินน่ะผิดถ่าเว้ยผิดดอกผิดบ่เยอติกาละตรงอ่ะทานะกุโสกันตีละกุโสกันผิดดอกผิดผิดไปเด้อเบ่ฉิ่งกันปอลุเบ่ฉิ่งปอลุเบ่ฉิ่งผิดมาบ่ติบ่จ้องเลยเด้อตะกาตะกะมาเหมียอเป่ลีบากูอกุโสกันกุโสกันสุดอกุโสกันอาตายังกุโสกันเน้ลุสิยอกุโสกันอะยินเซียน กุโสกันอาตายังกุโสกันอะยินปอว่าเอ้อนี่รอกุโสกันอะยินปอเนี่ยปกโกจ้ะรอลูเยนะเยตมัฏฐะกุโสกันอะยินก้องเนี่ยกะปะมานะเสอะนี่รอดีกันนี่ปอได้เฉิงกาจ้ะรอตะกะมาจีรออะติกะหลุท้าได้กันนี่อโจปี้บาบีบ่ากันปอล่ะมากูกันมาปอลุตะกะตะกะมาเนี่ยอะติกาละตรงมาซ้วยท้าได้นานเยยกได้ซ้วยท้าได้เอ้อนี่นานซ้วยยกซ้วยกะสิดิบ่าบ่าจ่องเลยเด้ นานซ้วยอยู่ซ้วยก็อเปยปุ๊มาไอ้หรอปัญญาแลปัญญามามติปรมัตถ์แลปรมามามติยกแลยกมามติน่านแลน่านมามติผิดทาแลมติเป็ดทาแลมติตบาวะติสสาก็แลมติตะโจอ่าดีบัวก็นี่พี่รอเนี่ยเป็ดย่อลุลูเตลูผิดเด้อลุเปียวลูเตลูไม่ผิดบ่ปูบ่าอะละกาเปียวล่ะลูเตลูผิดเนี่ยตะกาตะกะมาเนี่ยอริยะฤาเนี่ยแค่กုံย่อบ่อริยะจิญญาอาถุฏะปกโกเด้ ဒါကဓမ္မမြတ်သမထဝိပဿနာတရားကျင့်ကြအားထုတ်တဲ့ပုဂ္ဂိုလ်တွေလောဘအာယုံထောသအာယုံနဲ့ချုပ်သွားတဲ့ပုဂ္ဂိုလ်တွေဘယ်နှလုံးပါမလဲအရိယာတွေမစားရတော့ဘူးအရိယာတွေစားဖို့ဖြစ်တယ်အရိယာတွေစားဖို့ဖြစ်တာဘာကြောင့်ဖြစ်တယ်လဲတဲ့ယုံမှန်လဲမသိနာမှန်လဲမသိဖြစ်ထားလဲမသိပြတ်ထားလဲမသိသဘာဝသစ္စာကိုလည်းမသိဥပါဒဏ်ယုတ်ကိုလည်းယုံမှန်မသိဝေရဏဝေရဏမှန်လဲမသိမသိတဲ့ပုဂ္
ตุบารีผิดแค่ตะเลไปตาอีปัญญาอัตถุเตยอกีปกโกเรจารอศีลตมาดิปัญญาปิสงเนี่ยปกโกเรจารอเอดิไปตาตาดิซาเนี่ยโมหะเนี่ยชุบแต่ปกโกเรจารอเปเลวาสินปิ๊ดขวยโดเจ็ดโดแว่โดเบรโดตะไลซาเนี่ยดาดิผิดอริยะดิซาอริยะซาบ่ผิดตาเอดิတော့မသိကြမကြောက်ကြဘယ်ကြောက်မလဲမသိလို့ပါဗျာသိရင်ကြောက်မှာပေါ့မျက်စိမြင်ရင်ကြောက်လိမ့်မယ် မျက်စိကန်းနေရင်တော့မမြင်ရင်ဘယ်တော့မှမကြောက်ဘူးခြုံတိုးလိမ့်မယ်စိုးမြင်လို့ရှိရင်လော့အောင်ရှောင်းမယ်ရောက်ကြည့်မြင်လဲစိတ်မှာမဟုတ်ပါဘူးဗျာအဲ့ဒီတော့ပုံပေါ်ဒီမျက်စိကန်းလိုက်ကြတာဘာတွေကန်းနေကြသလဲလောဘတေဒေါသတွေမောဟတွေမာမာနတရားတွေလူကြီးမှန်းလည်းမသိလူငယ်မှန်းလည်းမသိဖုန်းကြီးမှန်းလည်းမသိသံဃာမှန်းလည်းမသိဖယားမှန်းလည်းမသိတရားမှန်းလည်းမသိသံဃာမှန်းလည်းမသိဘာမှမသိတော့ ရေစုံမျောတာဘယ်ကိုမျောလဲအပယ်လေးပါမျောတာပဲအပယ်လေးပါဘာတွေဖြစ်လဲခွေးတို့ကြက်တို့ဝက်တို့အဲ့ဒီခွေးတို့ကြက်တို့ဝက်တို့ကဘယ်လူတွေများအောင်းမေးကြနာယုတ်နှစ်ပါးဖြစ်ပြီးပြက်နေတယ်သဘောတရားတွေအဲ့ဒီတော့လူရယ်လို့ဖြစ်လာပြီတဲ့တရားဓမ္မများလူသေးရင်လူဖြစ်တယ်အဲ့ဒီတော့လူဖြစ်ပြီတဲ့ကိုယ်စိတ်ကိုယ်စစ်ကြရလိမ့်မယ်ကိုယ်စိတ်ကိုယ်စင်ရင်အတိဆုံးတရားရလိမ့်မယ်ငါ
ngaru lopa ka aji ni dala, dhoda ri aji ni dala, moha ri pongwa ni dala, mama na ri te ni dala. Kusai kusai lai babya, adi zon babya, tu yam jo wa babu. Eri ro, kusai ku masi pene, ngaru ro lute lupi te lupi yodi. Yoro ku, eri ro, ariya ri sabu pje padamya, te ya nalung chenya atu te pokore, Eri lo pokok resi mana ngari saya, macam lari saya, macam berlari saya, macam amelari saya. Baca ni le, loba ayun ni, doa ayun ni, mah ayun ni, mama na ayun ni, di ayun ni le, cuit pokok resi jadi apa ni bapak kongsinya lah. Eri lo, tengah tengah mana, acau dia, acau dia macam jaro, macam jabu, niesti, na, nakau, baza, kuatui, mano, tengah caw pakai, ayun caw pakai apa yang Dukha vedana, dukha vedana, napa, dhava khansa ni ra. Eri ra, achyautiya, achyautiya mati ra. Yoma na mati, nama na mati, upadhan yokula mati. Mati ra, nyesi ga le, achyau achyau, na ga le, achyau achyau, nakhao ga le, achyau achyau, baza ga le, achyau achyau, ko atui ga le, achyau achyau, mano ga le, achyau achyau, kala thongba, achyau achyau ne achyau. Mati ra, umme, mimi momo ni nilai cha ra, atachyo yo. Yau dia tiga anak lupa siap bulu jauh di. Ayo, sekarang kemana? Acau nyok, acau pun ni dah usah mati jaro.
अटिके अनागते पिसो पंकाला तुम बासी डे अनेका नारो अटिकाला भैगा लादले सिंहजी लाई बाबियाती भारे अगुदो काने कोंगलो कुदो काने लो मनोता डा डोंगला बाया के तो डे लुये लो पिस लारी अगु या गौरमा न्यास वाबिया नौ पिसों तादना ले मी जावी धमा यरनारी ले पुने मी သုံးသုံးမလဲမိပါလေအသားနဲ့မေမော်ပြီးတော့တခါတည်းကိုပြောနေလိုက်ကြတာဘာတွေနဲ့ပြောနေလဲအရက်တွေနဲ့ပြောတယ်ပေါ်ကာတွေနဲ့ပြောတယ်ဟိုတယ်တွေနဲ့ပြောတယ်သမီးတွေနဲ့ပြောတယ်သားတွေနဲ့ပြောတယ်စိန်တွေရွှေတွေနဲ့ပြောတယ်ကားကြီးတွေနဲ့ပြောတယ်ဓာကြီးတွေနဲ့ပြောနေသွားတော့မယ်လားမှတ်တော့အခုသာသနာမှာနောက်ပိတ်ဆုံးသာသနာဘာကြောင့်လဲသီလတမာရီပညာပြည့်စုံတဲ့ပုဂ္ဂိုလ်ကြံလိမ့်မလား ပိလသမารိပညာမမပြည့်စုံတဲ့ပုဂ္ဂိုလ်ရဲ့သေးကြအကုန်ချောင်းမယ်လောဘကြီးတဲ့ပုဂ္ဂိုလ်တွေသွားလိမ့်မယ်ဒေါသကြီးတဲ့ပုဂ္ဂိုလ်တွေသွားလိမ့်မယ်မောဟဖုံးသွားတဲ့ပုဂ္ဂိုလ်တွေသွားလိမ့်မယ်ဘာကြောင့်လဲတဲ့ရဲ့သေးကြငါတင်တင်ငါကြောင်စာကျန်တဲ့ငါဖျားကဲမယ်လို့ရှိကပညာထွက်ထားတယ်အဲ့တော့ရှိကပညာကထွက်တော့နောက်ကပရမသစ္စာလိုက်ပြီသမာဓိရှိတဲ့ပုဂ္ဂိုလ်တွေမြင်ရလ
ပါကြောင့်လေဒီသာသနာမှာတရားကမ္မများတရားဆောက်တရားဆောက်တာတရားစစ်တော်ကြီးအများကြီးမျက်စိမြင်တဲ့ပုဂ္ဂိုလ်သီလသမာဓိပညာသမာဓိမှန်ကြောင်းရတဲ့ပုဂ္ဂိုလ်မြင်ပါလိမ့်မယ်ဗျာကံနေရောမမြင်ဘူးသမာဓိရှိတဲ့ပုဂ္ဂိုလ်မြင်ပါလိမ့်မယ်နတ်ပြည်ကြီးလည်းမြင်ပါတယ်ဗျာမြမနဲ့ဆဲလည်းမြင်ပါတယ်ဗျာငရဲတိရစ္ဆာန်ပြိတ္တာအတုရကဲအကုန်မြင်ပါတယ်ဗျာ။ဘာကြောင့်မြင်တယ်လဲ။မြတ်စွာဘုရားဟောထားပါတယ်ဗျာ။ဘယ်လိုဟောထားလဲ။ဓမ္မစက်ကြာတရားတော်များကြီးဟောထားတဲ့အထင်ရှားကြီးသိပါလိမ့်မယ်ဗျာ။သကုံဥဒ္ဒပါရီညာနာဥဒ္ဒပါရီပညာဥဒ္ဒပါရီဝိဇ္ဇာဥဒ္ဒပါရီအာလောကောဥဒ္ဒပါရီအလကားထားပြခဲ့တာမဟုတ်ဘူး။အလကားထားပြခဲ့တာမဟုတ်ဘူး။သီလသမာဓိပညာပြည့်စုံလို့ရှိရင်ပြည့်အာလောကောဥဒ္ဒပါတိတလောကလုံးအကုန်သိတယ်တလောကလုံးကိုဘုံသုံးပါးကိုအကုန်သိတာပဲဘာကြောင့်သိသလဲသီလသမာဓိပညာပြည့်စုံလို့ပါဗျာသီလမှာတပည့်ဖို့မရှိရင်ဘာမှမသိပါဘူးဗျာသမာဓိမှာတပည့်ဖို့မရှိရင်မသိပါပါဗျာဘာသိမလဲသီလသမာဓိပညာမှမရှိဘူးဗျာဘာ၄သူ့မှာရှိတယ်ပြုတ်ထားတဲ့ကံတွေကဘယ်ကံတွေလဲမကောင်းတဲ့အာစိဏကံတွေမကောင်းတဲ့အာစိဏကံဆိုတာဒကာဒကမများလူသားမခိုးမတိုက်မဘိစားမတရားတွေကအကုသို့ကံလို့မထင်နဲ့တရားဒဂမများအကုသို့ကံဆိုတာတရားဒဂမများမျက်စိအာယုံနာအာယုံနှာခေါင်းအာယုံပါးစပ်အာယုံကိုယ်အတွေ့အာယုံမနှော့အာယုံဒီအာယုံတွေကတရားဒဂမများမျက်စိကလည်းလောဘကေဒေါသယမောဟယနားကလည်းလောဘကေဒေါသယမောဟယနှာခေါင်းကလည်းလောဘကေဒေါသယမောဟယကိုယ်အတွေ့ကလည်းလောဘကေဒေါသယမောဟယမနှောကရောလောဘဒေါသမောဟဒါတွေကအပယ်လေးပါကွာအဲ့ဒီတော့မသိကြတော့မကြောက်ကြဘူးအဲ့ဒီတော့မြတ်စွာဘုရားလည်းအထင်ရှားဟောထားတာပဲလေသတ္တလောကသင်္ခါရလောကဩကာသလောကလောက၃ပါးရှိအဲ့ဒီတော့နံလိတ္တိယာဌာနဩကာသလောကပဲအဲ့ဒီတော့နံလိတ္တိယာဌာနဩကာသလောကဆိုတာပတ္တလောကသင်္ခါရလောကဩကာသလောကတဲ့လောက၃ပါးရှိပါတယ်ဗျာလောက၃ပါးရှိတော့တရားဓမ္မများယုံနာဖြစ်ပြဲသဘာဝသစ္စာဥပါဒံယုတ်ကိုသိရင်သိမသိလို့ရှိရင်နာအကြောင်းယုတ်အကျိုးယုတ်အကြောင်းနာအကျိုးမျက်စိကလည်းနံတရားဟာဖြစ်ထွက်ညွှတ်လိုက်ရင်ဩကာသလောကဖြစ်သွားပါလိမ့်မယ်ဘာကြောင့်လဲနာအကြောင်းကြောင့်ယုတ်အကျိုးယုတ်အကြောင်းကြောင့်နာအကျိုးကာလ၃ပါးရှိတဲ့အ ਨੇ ကဒကာဒကမများနာအကြောင်းဆိုတာဘယ်လိုဟာလဲဒကာဒကမများအခုသက္ကတုဓမ္မယုံကြီးကိုတရားကွာနာမယ်တရားထိုင်မယ်ဆိုလို့နံလေးကညှို့လိုက်လို့ယုတ်ကြီးကလာပါတယ်ဗျာအဲ့ဒါနာအကြောင်းယုတ်အကျိုးယုတ်အကြောင်းနာအကျိုးပါဗျာနံလေးကညှို့လိုက်လို့လာခြင်းနဲ့ဆိုတဲ့စိတ်ကလေးဖြစ်ပေါ်ပေးလိုက်လို့စိတ်ဆော်ပေးလိုက်လို့လာတယ်ဗျာဩကာသလောကကြီးတက္ကတို့ဓမ္မယုံကြီးတဲ့ထိုင်းနေပါပြီဗျာခန္ဓာ၅ပါးဖြစ်နေပါပြီဗျာဒါတွေကိုမသိကြဘူးပုံကိုယ်တွေမသိကြတော့မကြောက်ကြဘူးတွားရမှာကဘယ်လဲအပယ်၄ပါးကိုတွားလိုက်ရမှာဘာတွေနဲ့ပြောလဲအပယ်၄ပါးတွားရမယ်ပုံကိုယ်တွေကဘယ်လိုပုံကိုယ်တွေလဲလောဘတိဒေါသတိမောဟတိမမာန
ဒီဟာဒီအားကောင်းနေတဲ့ပုဂ္ဂိုလ်ကသွားရဲ့ကျင်းသေးတယ်ဗျာမြေကြီးနဲ့လက်ဝါးရင်ပုံရင်တော့လွယ်ကျင်တယ်လွယ်မလဲအဲ့ဒီပုဂ္ဂိုလ်ကတော့ကျင်းသေးသွားမယ်ဘာကြောင့်သွားရမလဲအကြောင်းတရားအကျိုးတရားကိုမသိဘူးသီလသမာဓိပညာလည်းမပြည့်စုံဘူးမသိကြတော့မကြောက်ကြဘူးအဲ့ဒါမိမိမောမောနဲ့လူသေးလူဖြစ်တယ်လို့ပြောသေးတယ်လူသေးလူဖြစ်တာကတစားရှိတယ်ဗျာအပေတကားပိတ်တဲ့ပုဂ္ဂိုလ်
အဲ့ဒီတော့အဲ့ဒီပုဂ္ဂိုလ်တော့လူသိလူဖြစ်တယ်လောဘတိဒေါသတိမောဟတိမာမနာတိဖယားမှန်လည်းမသိတရားမှန်လည်းမသိသံဃာမှန်လည်းမသိသံဃာတွေ့လည်းဘေးတိုက်သွားတယ်မိဘမှန်လည်းမသိဘေးတိုက်သွားတယ်ဒီလိုပုဂ္ဂိုလ်တွေကသွားလိမ့်မယ်ဗျာအရိယာတွေစားဖို့ဖြစ်တယ်အဲ့ဒီတော့ဒကာဒကမများမျက်စိကလည်းအကြောင်းတရားအကျူတရားနားကလည်းအကြောင်းတရားအကျူတရား ကိုအတွေ့ကလည်းအကြောင်းတရားအကျူတရားမနောကလည်းအကြောင်းတရားအကျူတရားယုံနာကိုသိရင်သိယုံနာမြင်ရင်မြင်ပညာပရမသိရင်သိဥပါဒဏ်ယုတ်ကိုသိရင်သိမသိလို့ရှိရင်တော့ဘာကြောင့်တတ္တလောကသင်္ခါရလောကဩကာသလောကလောကသုံးပါးကိုအဲ့ဒီတော့လောကသုံးပါးဟာမျက်စိကလည်းအကြောင်းအကျိုးသုံးပါးဘာကြောင့်လဲတဲ့မျက်စိကလည်း ယုံနာကိုသိရင်သိမသိလို့ရှိရင်မျက်စိကလည်းနံလေးထွက်ပြီးတော့ဩကာသလောကညှို့လိုက်လိမ့်မယ်နားကလည်းဩကာသလောကညှို့လိုက်လိမ့်မယ်နှာခေါင်းကလည်းဩကာသလောကညှို့လိုက်လိမ့်မယ်နံလေးတရားဌာနဘုံပိတ်မှန်ရသွားကြလိမ့်မယ်ဘာကြောင့်ရမလဲတဲ့ယုံနာမသိလို့ဖြစ်တာပြက်တာလည်းမသိဝေရဏဝေရဏမှန်းလည်းမသိသစ္စာလေးပါးကိုလည်းမသိမသိတော့မကြောက်ကြောက်မိမ့်မိမ့်မောမောနဲ့နေလိုက်ကြတာပြောနေလိုက်ကြတာဘာတွေနဲ့ပြော
ตาริเนี่ยเปล่าเลยมานะริเนี่ยเปล่าเลยสิ่งนี้ชวีริเนี่ยเปล่านี่จ้ะเด้อตมิริเนี่ยเปล่าเด้อตาริเนี่ยเปล่าเด้อขิมมนต์เตริเนี่ยเปล่าเด้อขิมมนต์เตมาริเนี่ยเปล่าเด้ออะคูเราเปล่าနိုင်ได้ล่ะบ่อะคูเราเปล่าနိုင်ได้ทุกขเวทนาขันษาลูกก้องเนี่ยขันธา 5 บายุงนานะปาเป็ดดอมเลยสรอกทุกขวินนาขันษาเดขันษาเราปีๆบ่จังเลยทุกขจังได้เด้อเปล่าเนี่ยสอบเปียกูเรามาจีกาทุกขชิยินทุกขชิเด้อทุกขชิยินทุกขชิเด้อ ဒီနပါပဲဒုက္ခဝေဒနာဒုက္ခဝေဒနာပညာတပရမတ်တလောကီရဲ့လောကုတ်တရားနထာနာကြီးသမုဒိသစ္စာပရမတ်သစ္စာနည်းနည်းတွဲပြရသမုဒိသစ္စာကလည်းဒါပါလားပရမတ်သစ္စာကလည်းဒါပါလားလောကီနယ်ကဒါပါလားလောကုတ်တရားနယ်ကဒါပါလားပညာနယ်ကဒါပါလားပရမတ်နယ်ကဒါပါလားအဲ့ဒီလိုတွဲများသေးမြတ်ပါတယ်ဗျာ ဒီလိုမှမသိတော့သမုဒိသစ္စာတခုတည်းသိပြီဆိုရင်ဒိဋ္ဌိကြီးဖြစ်ပြီအပေသွားလိမ့်မယ်ပရမတ်ကိုတန်သွားပြန်လဲဒိဋ္ဌိကြီးဖြစ်ပြီအပေသွားလိမ့်မယ်ဘာကြောင့်လဲတခုခုကိုသူတန်သွားပြီဒိဋ္ဌိဆွဲလာမှာအဲ့ဒီတော့ဒကာဒကာမများမျက်စီကလည်းအကြောင်းတရားအကျိုးတရားယုံနာကိုမြင်ရဲ့မြင်ယုံနာကိုသိရင်သိမသိလို့ရှိရင်ဖြင့်ဒကာဒကာမများအတိတ်ကာလတုန်းက ကိုပြုတ်ထားတဲ့အာစိန်ကန်းကြီးကဘယ်လောက်များတယ်လဲဆိုတာကိုစိတ်သားကိုစစ်ကြတော့24နာရီရှိလောက်တဲ့အနက်ကကိုစိတ်ကိုစစ်ဘယ်လိုစစ်မလဲငါသည်အတိတ်ကာလတုန်းကငါဘာဖြစ်တာလဲအခုပြစ်စုံပါငါဘာကိုသိတယ်လဲအနာကငါသိရင်ဘယ်ကိုသွားမလဲအဲ့ဒီကာလတုန်းမှာဆင်ကြီးကြည့်လိုက်ပါဗျာသိပါလိမ့်မယ်အဲ့ဒီတော့ခန္ဓာ၅ပါးယုံနာနှစ်ပါးပြတ်တော်မယ်ဆိုလို့ရှင်ဘယ်သွားလို့ဘယ်လာရမ
เวลานี้เสร็จแล้วจ้ะงาတော့เตียတော့มาပဲเตียมาจောက်ล่ะเว้ยไอ้นี่งาตะลุงก็หนีပြီးတော့มหาမြတ်မို့တောင်းကြီးเนี่ยအပေလေးပါဖိချကြောင်းသွားတာပဲအဲ့ဒီတော့งาကหนีပြီးတော့งาမရှိတာကိုအရှိထင်လိုက်တယ်งาမရှိတာအရှိထင်လိုက်တော့งาတော့เตียတော့มาပဲงาတော့ตุ้ยလို့ယောဂကြီးงาတော့အဆုံယောဂကြီးงาတော့กินစားယောဂကြီးงาတော့နှလုံးယောဂကြီးงาတော့เตียတော့มาပဲလို့အဲ့ဒီလိုနာလေးညှို့လိုက်ပြီးနာလေးညှို့လိုက်တော့နာအကြောင်းက
ဒီနေ့ကတော့ဒီနေ့ရက်ကတော့ကုန်းဆောင်ပြည့်ရပြီဟာသူဘာတွေဖြစ်ခဲ့တယ်လဲပိတ္တာကြီးဖြစ်ခဲ့တယ်လေယုံနာကိုမသိလို့ယုံနာမြင်ယုံနာသိရင်လွတ်ပါတယ်ဗျာအဲ့တော့အရိယသူတော်ကောင်းများကသေရမှလည်းမကြောက်ဘူးဘာကြောင့်မကြောက်တယ်လဲအန္တာပုထုဇဉ်အကောင်များတော့သေရမှကြောက်ဝိတာအရိယများတော့သေရမှမကြောက်ပါဘူးဗျာဘာကြောင့်လဲခန္ဓာကိုယ်ယုံမေးဘာကြောင့်လဲခန္ဓာကို
ยุคนั้นตบาวาเรโกชุมาเซียนขณะเพียงขณะเตือนนี่ล่ะฤตุ่ยนี่บาจองตุ่ยได้ละดัจจิลิบาอีลักษณะตบอดิผ่องเปลี่ยนผิดเปลี่ยนนี่แล้วปฐวีอิตบอดิอาหอยตบอดิอาตีโซอิตบอดิอาวายอยอิตบอดิอาฤตะคูปีตะคูลุ่แตปีขณะเพียงขณะเตือนนี่แล้วอ้ออิสัตตะตันนังกาดัจจิลิบาละขณะเพียงขณะเตือนฤตุ่ยเด้บะเหิดะจาจานอละเมษิกาละขณะเพียงขณะเตือนแล้วนาละขณะเพียงขณะเตือนแล้ว နှာခေါင်းကလည်းခဏဖြစ်ခဏသေးတယ်ပါးစပ်ကလည်းခဏဖြစ်ခဏသေးတယ်ကိုယ်အတွေ့ကလည်းခဏဖြစ်ခဏသေးတယ်မနှောကလည်းခဏဖြစ်ခဏသေးတယ်တကားချောက်ပေါက်ကလည်းခဏဖြစ်ခဏသေးတယ်အရိယာများဒီလိုသိနေပါရဲ့ဗျာအဲကြည့်ပြပြီးတော့သိနေတယ်ခဏဖြစ်ခဏသေးတယ်ဆိုတော့ဩဒီယုံနဲ့ဒီနာမပိုင်နဲ့တရားပါလားသူသဘောနဲ့သူဖြစ်ပြီးပြည့်နေတဲ့ယုံနာပါလားဒီယုံနဲ့ဒီနာအတိတ်ကာလတုန်းကငါပိုင်နေ
มันได้ยังไม่ได้เลยมันเนี่ยบาดดีเนี่ยบาลาที่อยู่ในดินน้ำที่ไหลตกข้าวที่สาบีบาลาที่ปีเปียนี่เนี่ยสบอดียาดีบาลาอันนี้สาสบอดียาดีตกข้าวสบอดียาดีอันนั้นจะสบอดียาดีบาลาจะเล็กขนาดตรงว่ามีมาหรือเปล่าเอ็ดดิลูมีเนี่ยปกโกจะเอาไปลีบาลลบไปหรือเปล่าดิลูมาไม่ดิลูลบไปดิดอลลาร์ดิโมฮารีมามานารีเนี่ยเป็นแม่ปกโกอะไรเงี้ยเยอะเลยสายไปตายเจ็ดสิบบาทหรือเปล่าว่าจะเจ็ดสิบเลยแต่การกมามยังเอ็ดดิล อันนี้อ่ะอ่ะเตยน่ะก็ที่สุดปังกาลาตรงบ้านเซียนตรงด้านไหนเช่นกันมาที่สุดปังอารูปาร์ตี้เลยอันนั้นก็ขันงาบ้าอยู่นั่นน่ะปาร์ตี้ตรงเมื่อสุยงารูเปรูตัวมันเลยเปรูตัวรูเปล่าอย่างมันไม่ได้รู้เช่นกามาสก้าเจ้าเจียนเจ้าเจ้าเจียนเจ้ามาการ์ดเจ้าเจียนเลยยุ่งหน้ามันมีเบโก้ตัวรถสีนี่เลยอันนี้ก็บาลเลยโลภะมันนี่โลภะกิเลสารีโทสะกิเลสารี โมหะกิเลสารีมามานะกิเลสารีเอ็ดดิกิเลสารีอายุที่อยู่ปีรัตการณ์นี่เราไปยุ่งนานนี่ตลอดมันจะอยู่ตีรอบาลเป็นลูกชกอะไรเดี๋ยวรอบาสิเนี่ยรอบาสิเนี่ยโมหะสิเนี่ยมามานะสิเนี่ยชกอีกแล้วเอ็ดดิโลที่รอบาสิโทรบาสิโมหะสิมานะสิที่สิ่งที่เนี่ยชกอะไรเนี่ยลบบาปเอาไปลีบาปเป็นรอบาสมันจะพูดเอ็ดดิโลถ้าการกรรมมาเนี่ยอดีตนะครับที่สุพรรณกาลาสุมาเส้นยิ่งตรงนั้นเลยลูกศิษย์งาดีเป็นตัวมันเลยลูกศิษย์ที่กูศิษย์ ไอ้ดอกอริยามีอะไรติ่งในบาร์บี้อ่ะเป็นรู้ดีงาติ่งเป็นตัวมันเลยบาร์ดูทำไมรู้ยังงาติ่งรู้สิ่งนี้พงศ์ยิ่งก็รอไว้มาปีนี้งาติ่งชาวยาตัวมันพระเจ้าเลยเนี่ยนับยี่หัวตัวเลยกระดิยาบาร์บี้อ่ะยามานั่งเสกหัวตัวเลยกระดิยาบาร์บี้อ่ะนี่บางหัวตัวไหนเนี่ยกระดิยาบาร์บี้อ่ะเป็นกระดิอะไรรอดตัวมันเป็นกระดิอยู่ระกับเป็นรูปปั้นเลยยงนามมันมีเนี่ยปกุฎ ยงนามมันยิ่งยงนามมันตีเนี่ยปกุฎยงนามมันยิ่งยงนามมันตีเนี่ยปกุฎอ่ะเอ้าเจ็ดสี่เนี่ยพระเจ้าเลยโลภะกิเลสาโทสะกิเลสาโมหะกิเลสามามานะกิเลสากิเลสารีตรงนี้เนี่ยตัวละเอ็ดดิโรกิเลสาตัวละแต่การกรรมมาเนี่ยเนี่ยสิ่งอะไรโลภะเกิดโทสะเยโมหะเยกิเลสารีเนาะน่ากันเลยโลภะเกิดโทสะเยโมหะเยมามานะเยนักเข้างานเยโลภะเกิดโทสะเยโมหะเยมานะเย ภาษากายโลภะเกิดโทสะโมหะมานะเยโกอัตุเอกายโลภะโทสะโมหะมานะมโนกายโลภะโทสะโมหะมานะเอ๊ะที่จะกัดชาวปะอายุชาวปะฮะยุ่งนานติ่งติ่งมันไม่รู้สิ่งนี้เป็นโลภะกิเลสตาโทสะกิเลสตาที่ตรงนี้กูพิจารณามาเก่าเนี่ยอาศัยในการนี้ไอ้ที่เราจะการกรรมมาเนี่ยกูสิกูเสพปัญญาที่ว่าเรื่องงานเราฟารีกูอาศัยในการขันซาธาเลยอายุนี้ขันซาธาเลย ยาสวาปยาหอดาบาริบยากามาทุกขลิกานิยอกาสุเรอจินเลยกามาทุกขลิกานิยอกาสุเรอจินเพจินเลยถ้าการกรรมมาเนี่ยอะคุกามาทุกขลิกานิยอกาสุเรอจินนี่ก็เพจินเลยเนี่ยสิอายุเนี่ยน้าอายุเนี่ยนักเข้าอายุเนี่ยภาษาอายุเนี่ยกูอัดด้วยอายุเนี่ยมโนอายุเนี่ยที่อายุชาวบ้านเอาไล่ขันซานี่เนี่ยปกติจ้า กามาทุกขลิกานิยอกาสุเรอจิมาบยาเนี่ยสวาปยาก็เอริอจิเช่นเนี่ยปกุหาเช่นเนี่ยเปรอมาหนึ่งความไม่ยาวเนี่ยที่ปกุหาเปรอมาเลยนับยี่มาตัวอุเดเปรอมาเลยมาปอรอุเดมิวตียาเอริโรถ้าการกรรมมาเนี่ยกุศิกุศิปอบยาไปสกุลที่เปล่ามีจีตาเลดีโอซานีเนี่ยสายรอดทุกข์เวทนาดิเปล่ามีขันซาธาจัดเลยไปสกุลที่หัวจีปีรออายุนิขันซาธาเดสิกีเปล่ามีอาญาธาเดเลย
มวยเรตินเนี่ยใจเนี่ยโลอนันต์นี่ขันษาถ่าเดทุกขเวทนานี้ดิเวทนานี้บลาขันษาถ่าตะแลละยาเนี่ยยะตาเนี่ยป้องสงไล่เดคาโชราเวฉินาเวอยะตาสีตาเวโลอยะตาขันษานี่เดสิทธิ์ดิทุกขเวทนานี้ขันษาโกเนี่ยอตุ่ยเนี่ยทิมันถ่าไล่เดฉินคาตายาတော့อตุ่ยดิขันษาถ่าเดทุกขเวทนานี้มโนเนี่ยธรรมเนี่ยป้องสงถ่าไล่เดฉินคาทุกขเวทนานี้ไอ้တော့ตะกาธรรมะเนี่ย သက်သာသေးသလားတဲ့မျက်စိကလည်းဒုက္ခဝေဒနာဒုက္ခဝေဒနာခံစားလိုက်နားကလည်းဒုက္ခဝေဒနာဒုက္ခဝေဒနာခံစားလိုက်နှာခေါင်းကလည်းဒုက္ခဝေဒနာဒုက္ခဝေဒနာခံစားလိုက်ပါးစပ်ကလည်းဒုက္ခဝေဒနာဒုက္ခဝေဒနာခံစားလိုက်ကိုယ်အတွေ့ကလည်းဒုက္ခဝေဒနာဒုက္ခဝေဒနာခံစားလိုက်မနှောကလည်းဒုက္ခဝေဒနာဒုက္ခဝေဒနာခံစားလိုက်တကားချောက်ပေါက်ကအာယုံချောက်ပါခံစားလိုက်ကြတာအခုတော့ခံစားလို့ကောင်းသေးတယ်ခံစ
ဒုက္ခတွေလဲတလေးဆန်းဒုက္ခဖြစ်လိုက်ပြီဆိုဘယ်လိုပြည့်ဆိုခဏဖြစ်ခဏပြေးကြပြီတော့ပိတ်ကြရဖြစ်ပြန်တော့ရေသရဝါဒီပိတ်ကြရဖြစ်ပြန်တော့၆လနဲ့လည်းပြေးတာပဲ၃လနဲ့လည်းပြေးတာပဲခဏဖြစ်ခဏပြေးကြငရဲတော့မပြောနဲ့တော့အဲ့ဒီတော့မျက်စိအာယုံခန်းစားနာအာယုံခန်းစားအဲ့ဒီတော့မျက်စိကလည်းဒုက္ခဝေဒနာဒုက္ခဝေဒနာခန်းစားဘယ်လိုခန်းစားသလဲကိုယ်စိတ်ကိုယ်စစ်သိပါတယ်
ကောင်းတဲ့အတန်လေးပြလိုက်တော့တဏှာလောဘဖြစ်တယ်မကောင်းတဲ့အတန်ကိုကြားလိုက်တော့ဒေါသဖြစ်ကောင်းတဲ့အတန်လေးနားလိုက်တော့တဏှာလောဘဖြစ်တယ် ကောင်းတဲ့အနံလေးနာလိုက်တော့တဏှာလောဘဖြစ်တယ်မကောင်းတဲ့အနံကိုပုတ်စောနာနဲ့ချင်းစောနာနဲ့နာတော့ဒေါသတွေဖြစ်ကောင်းတဲ့အရာသားလေးစားလိုက်တော့တဏှာလောဘဖြစ်တယ်မကောင်းတဲ့အရာသားစားမိတယ်တော့မစားချင်ဒေါသတွေဖြစ်ကောင်းတဲ့အတွေလေးတွေးလိုက်တော့တဏှာလောဘဖြစ်တယ်မကောင်းတဲ့အတွေလေးခလုတ်တိုက်လိုက်တော့ဒေါသဖြစ်တော့မခံချင်ဘူးကောင်းတဲ့အသီးလေးကိုသိလိုက်တော့တဏှာလောဘဖြစ်တယ် မကောင်းတဲ့အသည့်စီရိရှာရိငရုပ်သီးမစားပါဘူးဆိုတော့ဒေါသတွေဖြစ်တယ်အဲ့ဒါဘယ်သွားမလဲမျက်စီကလည်းလောဘကဲဒေါသရယ်နားကလည်းလောဘကဲဒေါသရယ်နှာခေါင်းကလည်းလောဘကဲဒေါသရယ်ပါးစပ်ကလည်းလောဘကဲဒေါသရယ်ကိုယ်အတွေ့ကလည်းလောဘကဲဒေါသရယ်မနှောကလည်းလောဘကဲဒေါသရယ်အဲ့ဒီလောဘဒေါသခံနေတဲ့ခံစားနေတဲ့ပုဂ္ဂိုလ်ဘယ်တော့အပဲလို့ ဘယ်တော့လာမလို့အဲ့ဒီကိုယ်စိတ်ကိုယ်စိတ်ကြငါတို့ယုံနာသိဗလားဥပါဒံယုတ်ကိုသိဗလားပညာပရမကွဲဗလားငါသိရင်ဘယ်ကိုသွားမလဲနတ်ပြည်ကိုသွားနိုင်တယ်အသိဝိဇ္ဇာညာရဗလားဇမာ20ကိုသွားနိုင်တယ်အသိဝိဇ္ဇာညာရဗလားနိဗ္ဗာန်ကိုသွားနိုင်တယ်အသိဝိဇ္ဇာညာရဗလားအဲ့ဒီလိုစရရင်သိပါတယ်ဗျာသူများပြောရပါဘူးဘယ်သွားလို့ဘယ်လာရမှမသိလူသေးလူဖြစ်တဲ့ဆိုအပယ်လေးပါဆင်းဘာကြောင့်လဲ လူသိလူဖြစ်တဲ့ဆိုတာကိုမဖြစ်ဘူးဗျာခွေးလိုကျဲတူဝဲတူဘဲတူရေတဲ့သတော်ဝါတွေအဲ့ဒါတွေဖြစ်မှာဗျာအဲ့တော့ကိုပြုတ်ထားတဲ့ကံတွေကဘာကံတွေလဲတဲ့မျက်စီကလောဘကံဒေါသကံမောဟကံအဲ့တော့အရိယာများကတော့လုံးနေပါတယ်ဗျာဘာကြောင့်လဲတဲ့မျက်စီကလည်းသီလသမာဓိပညာနားကလည်းသီလသမာဓိပညာနှာခေါင်းကလည်းသီလသမာဓိပညာ မနှောကလည်းသီလသမားကြီးပညာဟောတက္ကသောဘောကအာယုံ၆ပါးသီလသမားကြီးပညာဖြစ်နေပါပြီဗျာဘာကြောင့်ဖြစ်လဲအမှန်မြင်အမှန်သိပါပြီဗျာအဲ့ဒီတော့မြတ်စွာဘုရားကိုရောမြတ်ကြီးကအသိတလုံးအများဆုံးလို့ဟောထားတယ်ဘယ်လိုသိရသလဲငါတို့သိနေတဲ့အသိကဘယ်လိုမြင်လို့ဘယ်လိုသိကြသရောကိုယ်စိတ်ကိုယ်စိတ်မျက်စီနဲ့အသိနဲ့ပေါင်းစုံလိုက်တဲ့အချိန်ကဘယ်လိုမြင်ကြသရော အသားနဲ့နားနဲ့မှန်လိုက်တဲ့အချိန်ကဘယ်လိုကြားလိုက်ကြတော့ဘယ်လိုသိလိုက်ကြတော့နှာခေါင်းနဲ့အနားနဲ့ထိမှန်လိုက်တဲ့အချိန်ကဘယ်လိုနမ်းလို့ဘယ်လိုသိလိုက်တော့လျှာနဲ့ရသားနဲ့ပေါင်းစုံလိုက်တဲ့အချိန်ကစားလိုက်တဲ့အချိန်ကဘယ်လိုမြင်လို့ဘယ်လိုသိလိုက်တော့ကိုယ်နဲ့အတွင်နဲ့ထိမှန်လိုက်တဲ့အချိန်ကဘယ်လိုမြင်လို့ဘယ်လိုသိတော့မနှောနဲ့ဓမ္မနဲ့ပေါင်းစုံလိုက်တဲ့အချိန်ကဘ
ငါတို့မျက်စိနဲ့အစင်းနဲ့ပေါင်းစုံလိုက်တဲ့အချိန်ကအမှန်မြင်သလားအမှန်မြင်သလားအမှန်ကြားသလားအမှန်နမ်းသလားအမှန်စားသလားအမှန်ထိသလားအမှန်သိသလားတကားချောက်ပေါက်ကအာယုံချောက်ပါအမှန်မြင်အမှန်သိပါမှာအပယ်လုံးမယ်အမှန်ကြားအမှန်သိပါမှာအပယ်လုံးမယ်အမှန်နမ်းအမှန်သိပါမှာအပယ်လုံးမယ်အမှန်စားလို့အမှန်သိလိုက်ပါမှာအပယ်လုံးမယ်အရိယာများကတော့သိပါတယ်ဗျာအန္တပုရုဇေ ဝင်းတွင်ကန်းနေတဲ့ပုံကိုယ်တွေကြတော့ဘယ်လိုမြင်လို့ဘယ်လိုသိသလဲအမှားမြင်သလားအမှားမြင်တဲ့အမြင်ကဟောအပယ်လေးပါမလွတ်တဲ့အမြင်လေးကဘယ်လိုမြင်သလဲမျက်စိနဲ့အစင်းနဲ့ပေါင်းစုံလိုက်တဲ့အခါမိမ့်မမြင်မိမ့်မသိတဲ့ယောက်ျားမြင်ယောက်ျားသိတဲ့ကားမြင်ကားသိတဲ့ခွေးမြင်ခွေးသိတဲ့ဝဲမြင်ဝဲသိတဲ့အဲ့ဒီအသိအဲ့ဒီအမြင်တွေကအမှားမြင်ကိလေသာအမြင်ပါဗျာဘာကြောင့်လဲကိလေသာအမြ
babia, a baby Roma Mado babia. Edio Nessiale, Tena Lova Dora Nagale, the Gachapa, Ayu Chapa, Tena Lova Dora Edio, a man, a man, Sivama. Edio, Yogi, Kosita, Kosita, Naru Nina, Pelu Nienzo, Pelu Cha Nizido, Nessine, a senior Ponson like that, Chinka, Mayma, Mino, Mayma, Dizla. ညာစွာဘုရားကိုရောမြတ်ကြီးကယူပဲခန္ဓာဝေရณะခန္ဓာသင်ညက်ခန္ဓာသင်္ခါရခန္ဓာမနောဝိညာဉ်နဲ့ခန္ဓာနံခန္ဓာ၄ပါးယုတ်တရားခန္ဓာ၅ပါးယုတ်နာ၅ပါးအဲ့ဒီတော့မျက်စိကလည်းခန္ဓာ၅ပါးယုတ်နာ၅ပါးဖြစ်သွားတာသိရသိကြရလားအဲခန္ဓာ၅ပါးယုတ်နာ၅ပါးဇာတိတရားကြီးရပါအဲ့ဒီတော့မျက်စိနဲ့အစင်းနဲ့ပေါင်းစုံလိုက်တဲ့အချိန်ခါအမှားမြင်လိုက်ပြီတဲ့သင်ညာများပါသွားပြီ အရိယာများကတော့ပညာလွတ်နေပါဗျာအမှားမြင်လို့အမှန်သိပါဗျာအဲ့ဒီတော့ကိုယ်စိတ်ကိုယ်စိတ်ရင်အသိဆုံးတရားရပါလိမ့်မဗျာဘာကြောင့်လဲမျက်စိနဲ့အစင်းနဲ့ပေါင်းစုံလိုက်တဲ့အချိန်ခါမှာငါတို့မြင်တဲ့အမြင်တွေအသိတွေကဘယ်လိုမြင်လို့ဘယ်လိုသိသလဲပညာများပါသေးလားမိမယဲလို့ပညာပါသလားယောက်ျားယဲလို့ပညာပါသလားခွေးယဲလို့ပညာပါသလား ငြိကြီးရဲ့လို့တင်ညာပါသလားအဲဒီတင်ညာတွေပါရင်မလို့ပါဘူးဗျာအပေလေးပါတောက်လျှောက်ကြီးဆင်းရပါလိမ့်မဗျာဘာကြောင့်လဲညာစွာဖျားကိုရောမြတ်ကြီးကယူပက်ခန္ဓာဝေရณะခန္ဓာတင်ညက်ခန္ဓာသင်္ခါရခန္ဓာမနောဝိညာဉ်နဲ့ခန္ဓာနံခန္ဓာ၄ပါးယုတ်တရားခန္ဓာ၅ပါးယုတ်နာ၅ပါးဇာတိတရားကြီးရပါအဲ့တော့မျက်စိကလည်းတင်ညက်ခန္ဓာကမျက်စိပသာဒအကြည့်ယုံနဲ့အဆင်းယုံနဲ့ပေါင်းစုံလိုက်တဲ့
ဝေဒနာခန္ဓာဖြစ်ဝေဒနာခန္ဓာဖြစ်ပါလေဝေဒနာမရဖဲနဲ့မျက်စိကဝေဒနာခံစားဝေဒနာပညာသင်္ခါရဝိညာဏဟောမျက်စိကလည်းတင်ညာပေးလိုက်ဘယ်လိုတင်ညာပေးလိုက်မိမရဲ့လို့တင်ရဲ့ခန္ဓာကတင်ညာပေးလိုက်တင်ညာပေးလိုက်တော့သင်္ခါရကသင်္ခါရခန္ဓာကပြုတ်ပြန်ပေးလိုက်ဘယ်လိုပြုတ်ပြန်ပေးလိုက်တလဲတဲ့မိမရဲ့လို့တင်ညာပေးလိုက်တဲ့မိမကိုတဏှာဖြစ်ပြီးဥပါဒါဆွဲလန်းသွားဒိဋ္ဌိအပယ်လွတ်ပါဘူးအဲ့ဒီတော့တင်ရဲ့ခန္ဓာကတင်ညာပေးလိုက်တယ်ဘယ်လိုတင်ညာပေးလိုက်တဲ့မျက်စိနဲ့အစင်းနဲ့ပေါင်းစုံလိုက်တဲ့အချိန်ကယူပက်ခန္ဓာယုတ်ယုတ်ချင်းပေါင်းဆောင်လိုက်တယ်သီလုံးနံတရားသိလိုက်တယ်ယုံနာနှစ်ပါးပေါင်းဆောင်လိုက်တော့ဝေရณะခန္ဓာဖြစ်တယ်ဝေရณะခန္ဓာပေါ်မှာတင်ညာကပေးတယ်မိမရဲလို့တင်ညာပေးလိုက်ပြီတင်ညာခန္ဓာသင်္ခါရကပြုတ်ပြန်ပေးတယ်ဘယ်လိုပြည့်ပဲထော်တာပဲလှတာပဲဝတာပဲဖြူတာပဲအာကိလေသာတွေလောဘတိတောတာတွေမောဟတွေပြည့်သွားရင်အဘယ်တော့အဘယ်တော့ဘယ်တော့မလို့အဲ့တော့မျက်စိကလည်းတင်ညာစေသိတင်ညာပေးနေတော့သင်္ခါရကပြုတ်ပြန်ပေးတော့သွားရောအဘယ်လေးပါနားကရောလေဒီဝသံလေးတွေအခုတော့နားထောင်လိုက်ကြတာကောင်းလိုက်တာအရသာခံပြီးတော့စေအောင်မင်းသားလေးပဲဘုံမှုကြီးအသံပဲဘာဘာသားပဲညာသားပဲနဲ့ကိလေသာအာယုန်လေးခံစားလိုက်ကြတာအဲ့တော့ကောင်းတာလေးအသံလေးကြရတော့တဏှာဖြစ်တယ်မကောင်းတဲ့အသံကိုကိုမလို့ခြင်းနဲ့အသံလေးကြလိုက်တော့ဒေါသဖြစ်နေမယ်အဲ့တော့ယုံနာသိသလားမသိပါဘူးဗျာအဲ့ဒီတော့မျက်စိကလည်းခန္ဓာ၅ပါးယုံနာ၅ပါးဇာတိတရားကြီးရပြီးတော့အပယ်လေးပါဆင်းသွားလိမ့်မယ်နားကလည်းတရားဓမ္မများအတိတ်ကာလတုန်းကဘိုင်းစကုတ်တွေကြည်ထားလိုက်တဲ့အာယုန်နဲ့လေဒီဦးသားနီးနာထောင်ထားလိုက်တဲ့အာယုန်နဲ့မွေးဓာတ်တွေသင်္ဓာတ်တွေနှံထားလိုက်အနတ်နေခံစားထားတဲ့ဒုက္ခဝေဒနာတွေလျာနဲ့ရသားနဲ့ပေါင်းစုံလိုက်တဲ့ချိန်ကဝေဒနာဝေဒနာမှလည်းမသိဖြစ်တာလည်းမသိပြတ်တာလည်းမသိသဘာဝတစ္ဆာကိုလည်းမသိတော့
ကိနေသာအာယုန်ကိုခံစားလိုက်ကြတာချိုးတယ်ချင်းအရသာရှိတယ်ကြက်သားဟင်းလေးသတ်မှတ်စာဝက်သားဟင်းလေးသတ်မှတ်စာဝဲသားဟင်းလေးသတ်မှတ်စာဖိတ်ကလေးသားဟင်းလေးသတ်မှတ်စာဒီစိတ်တွေကဘာစိတ်တွေလဲအဝိဇ္ဇာစိတ်တွေအဝိဇ္ဇာတဏှာဥပါဒံဘောဇာတိတဲ့မြတ်စွာဘုရားဟောထားတယ်အဲ့ဒီတော့တရားဓမ္မများယုံနာသိရင်ဒီမသိလို့ရှိရင်ဖြင့်မြတ်စွာဘုရားကိုရောမြတ်ကြီးကမျက်စိကလည်းတစ်စရဘာသောမိတော
ကိုအတွေ့ကရောတစ္ဆေတဘာသောမိတောက်လောင်းမယ်မနှောကရောတစ္ဆေတဘာသောမိတောက်လောင်းမယ်တဲ့ဟုတ်တာပေါ်တကားကမှဗျာယုံနာသိလို့လားတချို့လဲယုံနာမသိဘူးလားသိပါဗျာယုံနာသိတာခန္ဓာကတကယ်အစစ်ယုံနာသိသလားမသိပါဘူးဗျာအစာဥကြီးဖွာပြီးသိတဲ့အသိတွေပါဗျာမြင်တော့ငါတို့သိနေတဲ့အသိယုံနာမြင်သလားယုံနာတွေ့သလားယုံနာကွဲသလားယုံနာတွဲသလားအဲ့ဒါကိုယ်စိတ်ကိုယ်စိတ် ငါတို့မျက်စိနဲ့အစင်းနဲ့ပေါင်းဆိုနဲ့မိမမြင်တွဲပြီအပယ်မလို့ဘူးကားသာမဲကြားလိုက်မယ်မိမသာမဲကြားလိုက်မယ်ယောက်ျားသာမဲကြားလိုက်မယ်ယောက်ျားသာကြားလို့ယောက်ျားသာသိလိုက်မယ်မိမသာကြားလို့မိမသာသိလိုက်ပြီးတွဲနေပြီအပယ်မလို့ဘူးပွားမှာပဲကျင်းသေးတယ်မွေးတဲ့အစင်းတယ်လို့ဒီလိုသိနေသေးသလားဒီလိုသိနေသေးရင်အပယ်မလို့ဘူးပွားမှာပဲဝေရဏတဏှာဥပါဒံဘောဝဇာတိတကားချောက်ပေါက်ကအာယုံချောက်ပါဒုက္ခ
लेरी उदाने मला रोबू मोई राते नारी मला रोबू भारी लामले ओ पी उठा रहा मकाऊ ने आसे नकानी पी उठा जैसी आयो ने ना आयो ने नखाऊ आयो ने बसा आयो ने को अटवे आयो ने मनाओ आयो ने दी आयो ने खांसा रहा था वो दी आयो ने खांसा था रो देगानी से जर अकु आ रो सुखा हुए ना खांसा लो कौन जो जो पापा जी पैसा कुछ है जो ने पैसा कुछ है ना लेप्या दे लेप्या वो आयो तो खा रहे हो नहीं ये टांग वाला मजे जा रो मचाओ क्या वो सही देगो मजे वो सही को मजे रो मचाओ हुबो सही को तो कामा जी तो सी चेनो अचाओ अचो वो मजे जा रो मचाओ हुबो ऐ रो तकमा जी रो अकु पैसा कुछ वाज ने सो रे सिकली पे पाला लो पैसा कुछ वाज ने थमें सा जी ने सो रे सिकली पे पाला लो थमें ये लो तिन्या का पी रे सा जी ने सो रे सिकली पे पाला लो मे भो जाऊं ने योगी का वन सा भा जाऊं ले रे नांग ती छो पे रा को तिन्या का थमें ये लो पी रो सा ला सा जी ला वे ता हिन ये लो तिन्या पी रो सा जी एड़ी रो दगा रगमा म्या अतीत काला रो गा เมสิกาแลอศีณีโกตายาโตทุกขเวทนาริขันธ์ซาถาเดอายุนิไม่ก้าวเนอาศัยนกาเนตีกาดิเสเสจ่าတော့ไบสะกုံเมนตมีนี่ดิอายุนเนไม่พอတော့ဘူးไบสะกုံเมนตาริดิไม่พอတော့ဘူးเลรีโอตานิดิอตังโกนาเนอตาเนที่มาไล่เดเชิงคาอะคูก็တော့ทุกขเวทนาริขันธ์ซาลูกก้าวดีเดอนาคกาลจาขันธ์5บายุคนา2บาเป็ดတော့มั้ยဆိုတော့ လေဒီဥသာတော့မလာတော့ဘူးဗျာဘာသာနေလာမလဲတဲ့ယုံနာသိရင်သိယုံနာမြင်ရင်မြင်ပညာပရမကွဲရင်ကွဲဥပါဒံယုတ်ကိုသိရင်သိမသိလို့ရှိရင်ဒကာဒကမများမကောင်းတဲ့အစင်းတွေမြင်ရတယ်မကောင်းတဲ့အသံတွေကြားတယ်မကောင်းတဲ့အနံ့တွေနံတယ်အဲ့ဒီလိုမကောင်းတဲ့အစင်းတွေမြင်ပြီးဆိုတော့ငဂိုတော့ကသိထားတဲ့အသိကဘာတွေသိထားလဲဒကာဒကမများသိထားတဲ့အသိ နဂေါရုံးကသိထားတဲ့အသိကမိမမြင်လို့မိမသိယောက်ျားမြင်လို့ယောက်ျားသိနွားမြင်လို့နွားသိခွေးမြင်လို့ခွေးသိရေတွေမြင်လို့ရေတွေသိတယ်အင်းရကန်ကြီးမြင်လို့အင်းရကန်ကြီးသိနော်တိုက်ကြီးမြင်လို့တိုက်ကြီးသိတယ်တိုက်ကြီးမြင်လို့တိုက်ကြီးသိတယ်ကြက်မြင်လို့ကြက်သိတယ်နွားမြင်လို့နွားသိတယ်ဒီသိတိအမြင်တွေကဒိဋ္ဌိအမြင်တွေအမှားမြင်တွေသေကာနိ၁၀ကြာပြီဆိုတော့ကိုသိထားတဲ့အသိပဲလားလိမ့်မပြ ကိုကကိုယ်စိတ်သာကိုယ်စိတ်ငါတို့လောဘစိတ်တွေကဘလောက်များတယ်လေဒေါသစိတ်တွေကဘလောက်များတယ်လေမောဟစိတ်တွေကဘလောက်များတယ်လေမာမာနစိတ်တွေကဘလောက်များတယ်လေအဲ့ဒီတော့တရားဓမ္မများအတိတ်ကာလတုန်းကစားထားလိုက်တာတွေညာနေတာမဟုတ်ဘူးခြေဒီခြေဒီသင်္ဘောတွေနဲ့တင်းလို့မကုန်ဘူးဘယ်သားတွေစားလိုက်တဲ့အရသားတွေဝက်သားတွေသမှတ်စားထားတဲ့စိတ်တွေကြက်သားတွေသမှတ်ထားထားတဲ့စိတ်တွေ ငါသလောက်ပြီးသတ်မှတ်ထားစားတဲ့စိတ်တွေအဲ့ဒါတွေကတရားဓမ္မများဒီလိုသတ်မှတ်ထားပြီးတော့စားထားတဲ့စိတ်တွေငဘုံတလက်ငပြန်တလက်
अखो रो यो यो चें तों जाऊंडा यो माले में दी ना माले में दी पिठाले में दी पिठाले में दी वेरना वेरना माले में दी मधी रो अटी काला रूंगा साठालाई डे आयों निहार पिए तगारक माजा सम्मा पी साठा डा सेन्यारी ने वेता सम्मा सालो वेता वो तन्ना पिए भी उबारन पिए ऐ रो तेरानी से दे चाबी सो यं कोसी ठारे अधिक वे मिलो वे दी डे นัวเมียนโนนัวตีเดคุยเมียนโนคุยตีเดเอี้ยกัญญีเมียนโนเอี้ยกัญญีตีเดดิเอี้ยกัญญีน่ะณีเดปกโกเดเอี้ยกัญญีตีถ่าล่ะเว้ยไอ้တော့เอี้ยกัญญีตีถ่าเดปกโกเดจ้ะတော့โกปิ่วถ่าดากะมะก้าวเนอาเซนกาเนี่ยญัศีอากะญัศีกะละมะก้าวเนอาเซนกานาก้าวกะละมะก้าวเนอาเซนกานาก้าวกะละมะก้าวเนอาเซนกานโกอะต่วยกะละมะก้าวเนอาเซนกาน มันน้อกะเลยไม่ก้าวเนี่ยอาเซนกันเลยเอ้ยเนี่ยกูปิ่วถ่าเนี่ยไม่ก้าวเนี่ยอาเซนกันเนี่ยเวลานี้เสร็จๆจะไปสู้กูอดีตเนี่ยกูลาเลยมั้ยเปล่าอายุเนี่ยป้อลาเลยมั้ยนโกรงอ่ะตีถ่าได้อดีตก็บาตีแหละกูสิทธิ์กูสิทธิ์งาโดไม่มาเมียนโลไม่มาตีลาเยเมียนโลเยตีล่ะต้อเมียนโลต้อตีล่ะคุยเมียนโลคุยตีล่ะแว่เมียนโลแว่ตีล่ะน้อเมียนโลน้อตีล่ากาเมียนโลกาตีล่าเมียจีเมียนโลเมียจีโหตีล่ะเตยอดีตเตยอเมียนนี่ก็ไ
ကံကုန်အောင်စကားပြောလိုက်ပြီးတကသုံးပုံပြောင်းမြန်တာကိုသိထားတဲ့အသည့်ကမကောင်းတဲ့အသည့်တွေဝိပဿနာဉာဏ်ရပါမှယုံနံကိုမြင်ပါမှသစ္စာ၄ပါးတရားတော်များကြီးကိုရပါမှမရလို့ရှိရင်ဖြင့်မျက်စိကမျက်စိတ်တည်းကြားစိတ်တည်းနာစိတ်တည်းစားစိတ်တည်းထိစိတ်တည်းငကိုတုံးကသိတယ်အသည့်တွေပေါ်လာလိမ့်မယ်အာယုန်နဲ့ကိုလားရမယ်ကတိကိုမြင်လိမ့်မယ်ဗျာ ကိုလားရမယ်ကတိကိုမြင်တော့မယ်ဒီကနေ့ဆယ်ဆယ်ကြာပြီဆိုရင်တရားဓမ္မများအခုလာရောက်တယ်ယောဂီပုဂ္ဂိုလ်တွေယုံမှလည်းမသိနာမှလည်းမသိဖြစ်တာလည်းမသိပြတ်တာလည်းမသိမသိလို့ရှိရင်ဓာတ်ကြီးလေးပါးကတဘာပါးကသတ်လိမ့်မယ်ဘယ်ဓာတ်တွေသတ်မလဲပထဝီဓာတ်ကသတ်လိမ့်မယ်အာဘောဓာတ်ကသတ်လိမ့်မယ်တေဇောဓာတ်ကသတ်လိမ့်မယ်ဝါယောဓာတ်ကသတ်လိမ့်မယ်ဓာတ်ကြီးလေးပါးတဘာပါးသတ် ပထဝီဓာတ်ကသတ်မဲ့ပုဂ္ဂိုလ်ကြတော့တောက်တင်ပြီးမိခိုင်သေးကြအာဘောယုတ်ကသတ်မဲ့ပုဂ္ဂိုလ်ကြတော့ဖောရောင်ပြီးကြက်ပြီးသေးကြတေဇောယုတ်ကသတ်မဲ့ပုဂ္ဂိုလ်ကြတော့အမလီပူလာကြီးလောင်လာကြီးအော်ဟစ်သေးကြဝါယောယုတ်ကသတ်မဲ့ပုဂ္ဂိုလ်ကြတော့ထမင်းစာရင်လည်းပြတ်လိမ့်မယ်အင်းသာရင်သွားရင်လည်းပြတ်လိမ့်မယ်ကားစီရင်လည်းပြတ်လိမ့်မယ်လေးမြန်စီရင်လည်းပြတ်လိမ့်မယ်ဆို
तमारी तुम या मैया लोसी अदे खाला दूंगा को सोए था असोए नाने यूने सोए था असोए देठी दे सी रे भारी सी रे मे सी गाले अम्मा मेन था रे देठी रे ना गाले अम्मा चा था रे देठी रे नखाओ गाले अम्मा नान था रे देठी रे अम्मा सा था रे देठी रे अम्मा ठी था रे देठी रे अम्मा ती था रे देठी रे दी देठी रे का बे तो आमने अपे ली बाहु पो लाई ली बिया ऐसी तो ताजा म्या सो अपे को रो म्या जी का तगा छाव पाव का आयो छाव पा တဆယ်တစ်ပါးသောမိတောက်လောင်လေးမဲ့လို့ဒီလိုဟောထားတာအဲ့ဒါကြောင့်မလူစေလူမဖြစ်ပါဘူးဗျာကိုစိတ်ကိုစစ်ပါကိုစိတ်ကိုစစ်အတိဆုံးတရားတွေ့နေမယ်ငါတို့လူရယ်လို့ဖြစ်ပေတဲ့ငါတို့လောဘစိတ်တွေဒေါသစိတ်တွေမောဟစိတ်တွေဘလောက်များတယ်လဲဆိုတာအဲ့ဒါကိုစိတ်ကိုစစ်မျက်စိကလည်းလောဘဒေါသတကားချက်ပေါက်ကအာယုချက်ပါဗျာအခုလောဘဒေါသတွေအဲ့ဒီတော့မျက်စိကလည်းတမာဝါယမတမာတတိတမာသမားကြီးဖြစ်ပ
वैसाधमारी सुरा अम्मा में अम्मा तेरा वैसाधमारी लोकी मैं गये हैं लोकुटिया मैं गये हैं और नचाना सी जाए मैं गये हैं शिपा लोकी मैं गये आले बाले पुआम्याले चावे लोकुटिया मैं गये आले पुआम्याले चावे तगारों माम्या कोसे चावे रो अति जों ट्वीले बे नारु न्यासी ने असी ने पावसों लाई देखा लोकी मैं गये म्या पुआम्याले चला पेरु पुआम्याले दे अंता पुरुषें पुआम्याला न्यासी गाले मैं गाते सा पुआम्याले दे बलो मैं सा तमारी वे तमारी ले मैं सा मैं गये वे मैं गये ले न्यासी गाने भी रो युपे खाना वरने खाना दिन्या खाना दिखारे खाना मनोवन्याने खाना नंग खाना लीबा युटिया खाना गाबा युनान बा न्यासी गाले असे माले में दी न्यासी पदारा अची यो माले में दी यो यो चें पाउसों लाई दे चिंगा पादा तीलों नांदे या वरना खान साले चालो में दी मदी रो वरने खाना माले में दी प्याठाले में दी प्याठाले में दी
तबाव तीस आगू ले मदी मदी रो तगारे मामिया म्यासी गाले यो ना मदी रो अमादी ले तेरी जी बाजाऊं ले लॉकी मेगे लॉकुटिया मेगे पुआन्या ले बेरु पुआन्या ले म्यासी ने असीने पाव समलाई डे चिंका म्यालाई डे का मेमा येलु पुआन्या ले भी मेमा येलु पुआन्या ले भी सो देखा रे खाना का प्यूरा वे छोरा वे मैं सामे के खोरे मैं सादमारी लो खोरे अमानी अमादी लाइट अमारी ऐरा अपेडों में अमानी अमादी लाइट अगर लोगों के यहाँ मैं के सुरा करो पहले सेन्या लाइट ले पुआल लाइट आपे दुआ ले मैं यह ठाले को पुआल ठाले पहले पुआल ओ न्यासी का ले न्यांगों ने पता रा अजीवाला सेंगा ले जमा तबो वाला न्यासी असेन नपा पाऊं सोना ही देखें का पाता वाला तीलों नांटे या तीलाई वाला पीपी पिया वाला डाले उरने खाना वाला तिन्ये खाना का तिन्या पीलो मई माये लो तिन्या पीलो मई मावो तन्ना पीपी स्वाला या वाला उबारां पिया वाला सुरे तुले पुआम्या लाई जावे ऐरा बाबा बामेगीले लोगों बियामेगीम्या अम्मां पुआम्या लोकी मैं गये लोग उठिया मैं गये लोकी मैं गये आप चूरारी छोरारी लारारी वारारी दापुआमियार ऐडा लोकी मैं सा तमारी कोरे ऐडी मैं गये मैं सा तमारी मैं सा मैं गये अबे दोंगे लोग उठिया मैं गये सुना करो ओ अम्मा पुआमियारे न्यासी गाले पतारा अजीशी लुम्येंगा लुम्येंने तो बो बाला तीलों नांटे या तीलाई ठागा वरना वाला वरना खांजा ले वाला वरना रे शिवाला तिन्या खाना का तिन्या लेंठा लूँगा मेमा ये लो तिन्या बिलो मेमा ये लो तन्ना पी पी स्वेला या वाला उबाड़ा माला वरना ला शिवाला सब किस उपाने में से चले वरना चोक वाले नहीं बा मैं कहते सा नाने अदाने चाले जे चिंका माले लेडी उदाने लोगी मैं के पुआमिया रे पोको जा भी सोलो शियम लेडी उदाने चाले भी सोलो शियम ढागा सेयाओ में अदामाला कौन लाई बाला ढागा बेबो मुजी का अदानी बाला डाली का भारी मेंगो ने पियू ने बाला डाली उस लल्लबी कौन आले चालाई डॉ डन्ना मैं कहते सपोई डाबे मकाऊ ना चालाई डाले डॉला पिता मैं कहते सपोई ना डाबे ऐरी मैं गेंगा बाम मैं गेंगे मैं सा मैं गें अरे याम्या गारो सेयाओ में अदाने मदीबू बो मुजी अदाने मदीबू बगो में जो अदाने में देवू यों नाम में शीरे खाना गावा दा शीरे वरना दा शीरे वरना रे या डोरे उबे चीम जो ऐरा बाले रे अरिया म्या म्याने अम्यां अरिया म्या तीरे अति ऐरी रो म्यासी गाले अंडा पुरुषे अकाम्या हा बारी ले म्यासी गाले लोबा डोडा मोहा मैं सामे के पुआम्या बारे बिया मैं साधमारी युटा बारे बिया बेरो मा अपे मलो बाबू बिया लो मैं म्या चेनला ऐडी रो अरिया तुरो काऊ म्या का अम्मा म्यें भी अम्मा ती निया बारे बिया बेलु म्यें नले बेलु ती नले यो नां कुए रे पोगो ये यो नां ती रे पोगो ये उपाधान यो को ती रे पोगो ये तिसाली बाटिया रो म्या ची या रे पोगो ये ऐडी रो अरिया म्या म्यें अरिया म्या म्यानी रे अम्यें यो नां नबा कुए नी रे पोगो रे जा रो इस अड्डा सांडांगा ढाजी लीबा पाव बियाना रे उसा ले पाव बियाने तो बोगा ले तू तो बो बाबे ती डाली गा ले तू तो बो अकु म्यानी रागा आदुबा योजी वाला सो तोंठाना कुए नी बारे बिया ऐडी लो तोंठाना कुए नी रो इस अड्डा सांडांगा पाव बियाने तो बोटियारी ती रे बिया तस्ता पिनी रे बिया ती मु तो बो दुखा वेदना दुखा वेदना खांसारे नान तस्ता पिनी बारे बिया अकु म्यानी रे असें योजी आ अन्नाडा ढोंगी आ आदुबा योजी गोले म्यानी बारे बिया तीन्या प्रमाद कुए नी बारे बिया इस अड्डा सांडांग कुए रो अपिन बे जा बियानो ले अरिया म्या कुए नी रा बेलो कुए दले अमान्य अमान्ती लाई भी बाजाओ बेलो दी ले यो नाले कुए भी यो नाले ती भी यो नाम ट्वेरो भो बेलो म्ये ले बेलो कुए नी दले यो नांगो अरिया म्या म्ये ने अम्येंगा म्ये सी गाले टचा असें टचा तीरा टचा ना टचा असान टचा तीरा टचा अन्ना टचा नखाऊं टचा तीरा टचा लया टचा यादा टचा तीरा टचा कोट टचा अटूट टचा तीरा टचा मनोट टचा डमार टचा तीरा टचा ऐ लो टचा जी पिये नहीं बार भैया ऐ डी लो पिये मा
จากาละยะบาดเปียจากาละยะมาอเปรีบาลบปาดเปียอนุโมโลชิยะอเทมจีจาเนตะการะกะมาเปียอเปมะลบปูสาธนาจีเนหมี่ได้เฉิงคายุ่งนางกวยอองชูจายุ่งนางเมียนอองชูจาสาธนาจีเนหมี่ได้เฉิงคาตมะทะวิปัตตนาตะยาจิญญ์จิญมะจิ้นโลชิยะซ้องๆมยุ่งจาเลยเมบาจองเลยุ่งนามะตีจาโลยุ่งนาตีได้ปกโกริจาบิโซโลชิยะเพียง အမှန်မြင်အမှန်သိပါပြီဗျာလောကထာနဲ့တိုက်ဆိုင်လာပြီဆိုရင်မတုံလှောက်တော့ပါဘူးဗျာလောကထာယုံနာဖြစ်ဖြစ်သဘာဝသစ္စာမမသိလို့ရှိရင်အာယုံကအာယုံချောင်းနဲ့တိုက်ခိုက်လိုက်တဲ့အချိန်ခါယုံနာမမသိဥပါဒံယုံမမသိလို့ရှိရင်ဖြစ်နံဝေဒနာဖြစ်ပြီးတော့တရားဓမ္မများဆေးကုလိုမရပဲနဲ့ပြက်ကုန်လိမ့်မယ်တရားဓမ္မများအဲ့ဒီတော့တရားဓမ္မများအခုယုံနာမြင်တယ်ယုံနာသိတယ်လောကီမဲခင်လောကုတ္တရာမဲခင်
यो ना मधी रे पोगो रे जारो मेगा दिस आप वाम्या लाई था बाबे बेलो वाम्या लाई डले डाले आ मुए डाले डाले आ तीन है डाले आ चाय नी डाबे डाले ये मुए ना में डाले कलमे ना ली बे डाले मेगा दिस आप वाम्या लाई था बाबे कलमे ना ये लो तीन या पी लाई लो शे कलमे ना वो सुवे तो बाले ये मुए ना ये लो तीन या पी लो ये मुए ना सुवे तो बाले पोसो ना ने लो तीन या पी लाई ये पोसो ना ये वो सुवे ना तो बाले ऐडी रो อวิชชาตมารีวิชชาตมารีณฐานะရှိပါတယ်အဲ့ဒီတော့အန္တပုတ္တဇင်းများကတကားချောက်ပေါက်ကအာယုံချောက်ပေါက်မေဃကြီးပဲပွားများနေတာမေဃကြီးပွားများနေတော့မဒီတမာတိကဘာတမာတိလဲမိစ္ဆာတမာတိပါဗျာမိစ္ဆာမေခင်ပါဗျာကိုယ်တမာတိရှိရာကိုယ်မေခင်ရှိရာကိုယ်သွားပါလိမ့်မယ်ဗျာအဲ့ဒီတော့လောကီမေခင်ရှိတဲ့ပုဂ္ဂိုလ်လောကီဘက်ကိုသွားလောကုတ္တရာရှိလောကုတ္တရာမေခင်ရတဲ့ပုဂ္ဂိုလ်လောကုတ္တရာဘက်ကိုသွားနတ်
बाजों ने नारो मेसी का मेगा देशा भेलो बुआमिया दले नागा मेगा देशा भेलो बुआमिया ले नखाऊंगा मेगा देशा भेलो बुआमिया दले पसागा मेगा देशा भेलो बुआमिया दले कोटुई का मेगा देशा भेलो बुआमिया दले मनोगा मेगा देशा भेलो बुआमिया दले नानी हा भेवो टी नी दले लोबा आयुं डोडा आयुं मोहा आयुं टी नी दला कोसे कोसे ती वाली में भिया ऐडी रो लोगी में के लोगों टिया में के नठाना शीरा किन्या परमान नकुसा बारे तमुरी तिसा परमातिसा ननेशी बारे ऐडी रो ननेशी डागा तमुरी तिसा ती रे पोगो तमुरी तिसा भेत वा को तमारी शिया को दुआ वाली में ऐडी रो ढगारंग माम्या कोसे लो शिंगारो यो नांगो म्यामला यो नांगो दी वला परमात ती ला भी सोलो से यो नांग कोए दुआ भी सोले अपेली बार लो पड़ गया भाजाओ ले रे अम्मा मिये दुआ भी मिये सी गाले अम्मा मिये दुआ भी बेलो मिये दुआ ओ मिये लाई था असे मिये सी गाले मिये गाऊ ने पता रा अच्छी चीज़ मिये ने नांगाले ती गाऊ लो ती रे नाने यो ने टसारी पी टसारी छोड़े अदाने नाने ठी दिलो में दिलो शिया अदा नाव को लाई नहीं मैं सो टुए नहीं भाभी अन्ना नाव को लाई नहीं भी सो इन टुए नहीं भाभी यादा नाव को लाई नहीं भी यादा खांसा नहीं टुए नहीं भाभी अबे मलो भाबू ऐडी रो तगार का माम्या लोगी में गये हैं लोगों टिया में गये हैं नठाना शी ဒကာရမမညာငဖုံတလဲငပြန်တလဲဆိုတာကဘာလဲတဲ့ကိုကအတိတ်ကာလတုန်းကစားထားလိုက်တဲ့ဥစ္စာတွေဝက်တွေဝက်သားတွေကြက်သားတွေပဲသားတွေငါတလောက်တွေစားထားအဲ့ဒီဟာတွေစားထားလိုက်တော့အနာဂတ်ကာလကျတော့ကိုကတခါပြန်အစားခံရလေအောင်မှာဗျာအဲ့ဒီတော့ဒကာရမမညာအစားမခံရအောင်ဟာကိုအခုသာသနာတော်ကြီးနဲ့မိတဲ့အချိန်ခါလူရဲလူဖြစ်လာတဲ့အချိန်ခါဓမ္မယရနာကြီးနဲ့ပွင့်လင်းတဲ့အချိန်ခါ သုံးဆုံးပလဲမိကြပြီသုံးဆုံးပလဲမိပါလေသားနေမှာအတိတ်ကာလတုန်းကပြုတ်ထားတဲ့ဒါနာတွေတင့်တိမ်မဲ့သီလတွေတင့်တိမ်မဲ့ဘာဝနာတွေတင့်တိမ်မဲ့ဆိုလို့ရှိရင်တရားဓမ္မများကုသိုလ်ကံအရှိန်ကုန်တော့မယ်ကုသိုလ်ကံအရှိန်ကုန်ပြီဆိုဘယ်သွားကြအပယ်လေးပါပြန်ဆင်းတော့မယ်အဲ့ဒီတော့ကုသိုလ်ကံအရှိန်မကုန်ခင်ဟာကိုအခုလာရောက်တဲ့ယောဂီပုဂ္ဂိုလ်တွေ၁၂နာရီထိုးတဲ့ပုဂ္ဂိုလ်ပ
ပုံပုံပါမယ်
6 นาที ထို့ နေ ဝင် တော့ နေ ဝင် သွား ပြီ ဆို ရင် အမောင် တာ ကြီး ရောက် သွား လိမ့် မယ် အလင်း ရောင် က နေ ပြီ အမောင် တာ ကြီး ကူ တော့ မယ် အမောင် တာ ကြီး ကူ ပြီ ဆို လို့ ရှင် နတ် ပြည် ကို သွား နိုင် တယ် အလင်း ရောင် ဝိဇ္ဇာ ညာ ရ ရင် ရ မြမာ 20 ကို သွား နိုင် တယ် အလင်း ရောင် ဝိဇ္ဇာ ညာ ရ ရင် ရ နိဗ္ဗာန် ကို သွား နိုင် တယ် အလင်း ရောင် ဝိဇ္ဇာ ညာ ရ ရင် ရ မ ရ လို့ ရှင် အပယ် 4 ပါး သွား ပြီ အဲ့ ဒီ တော့ တက္ကະ ဓမ္မ များ ဒီ ညာ ဖို့ မှာ တော့ ဒီ လောက် ပဲ တော် ကြ အောင် ဆို ရ လက် ပြင် က ကြ မှာ ပညာ ပရမ သဘာဝ သစ္စာ ၏ အသိ စိတ် တေ သော ဓာဝန် နိ သရာဂန် နိ အနာဂန် နိ အရဟတမေ အရဟတဖို့ အသိ တေ အဲ အသိ တေ ကို စိတ် ကလေး တွေ ဟော သွား မယ် အခု တော့ တရား က လည်း ထိုင် အောင် ဥပဇင် က တရား ထိုင် မှ ကြိုက် တယ် တက္ကະ ဓမ္မ များ အခု သာသနာ ကြီး ဥပဇင် က ပြုတ် နေ တာ အပယ် 4 ပါး က လွတ် အောင် ဆွဲ တင် တာ တရား ထိုင် မှ လည်း ဥပဇင် က သဘော ကျ တယ် တရား မ ထိုင် ရင် တော့ သဘော မ ကျ ဘူး ဘာ ကြောင့် လဲ တဲ့ ကဘာ လာဆန် တရက် တဲ့ က သန္တရာ ကြီး ကို ဖယားပေါက် အသင်းချေ အနန္တ ပွင့် နေ ဘေး ဖယား နဲ့ မှ မမီး ဘာ ကြောင့် မမီး လဲ တဲ့ ကိုကိုကို ဆွဲ တဲ့ NaN ဆွဲ ရုပ် ဆွဲ တွေ က အပယ် 4 ပါး ကို ခန်း နေ ကြ တာ ကို အဲ့ ဒီ တော့ အခု တက္ကະ ဓမ္မ များ တရား ထိုင် ဖို့ အချိန် တော် ပြီ အခု တက္ကະ ဓမ္မ များ လာ ရောက် တဲ့ ယောဂီ ပုဂ္ဂိုလ် တွေ မနုဿာ တာ ဒုံလဘ ရ ခဲ့ သော တရား လူ ရဲ့ လို့ လဲ ဖြစ် လာ ပြီ ဂေါရမ မြတ် စွာ ဘုရား သာသနာ တော် ကြီး လဲ မှီ ပြီ ဓမ္မ ယရဏာ တွေ လဲ ပွင့် နေ ပြီ သုံးပလဲ မှီ ကြ ပြီ သုံးပလဲ မှီ ပါ လျက် သာ နဲ့ မှ လောဘ တိ နဲ့ ပြော မယ် ဒေါသ တိ နဲ့ ပြော မယ် မောဟ တိ နဲ့ ပြော မယ် မာမာန တိ နဲ့ ပြော မယ် သမိ တိ နဲ့ ပြော မယ် သား တိ နဲ့ ပြော မယ် ပစ္စည်း တိ နဲ့ ပြော မယ် စိတ် တိ ရွှေ တိ နဲ့ ပြော တယ် မယ် ငွေ ဆက် ကူ တိ နဲ့ ပြော နေ ကြ မယ် ဆို လို့ ရှိရ ညနေ 6 နာရီ ထို့ ရင် ကို လန့် ကို ပြ ရ မယ် တက္ကະ ဓမ္မ ပြ အဲ့ ဒီ တော့ အခု လာ ရောက် တဲ့ ယောဂီ ပုဂ္ဂိုလ် တွေ အဘိ ဓမ္မ တရား တော် များ ကြီး ဟော ကြား ဆုံး မှာ ဩဝါဒ ပေး ရ တဲ့ အာနိသင် ကြို ကြ ခု ဂေါရမ မြတ် စွာ ဘုရား သာသနာ ကြီး မိ တဲ့ အချိန် က သမထ ဝိပဿနာ တရား ကျင့်ညာ အထုတ် နိုင် ရ ပြီး တော့ သုလာ သောတာပန် နေ မစ္စိမာ သောတာပန် နေ မဟာ သောတာပန် နေ သရာဂန် နေ အနာဂန် ကြီး တွေ ယဟန္တာ ကြီး တွေ ယဟနာမ ကြီး တွေ ဖြစ် နိုင် ရ ပါစေ ကုန် သော တည်း အာမင်